ܚܕ ܓܗܐ ܐܢܐ ܕܐܡܪܝ ܐܕܝܐ، ܐܡܪܝ ܐܢܐ ܐܡܪܢ ܩܕ ܡܐ ܐܠܗܐ ܦܪܩ ܒܬ 70 ܫܢ̈ܐ، ܐܝܢܐ ܓܘ ܚܫܒܬܝ ܝܠܗ ܩܕ ܒܬܪ 70 ܫܢ̈ܐ ܕܝܠܗ ܗܘܝܐ 2018، ܠܐ ܝܠܗ ܕܝܠܗ ܡܟܬܒܐ ܩܕܝܫܐ، ܝܠܗ ܡܘ؟ ܝܠܗ ܬܚܡܢܬܐ ܦܪܨܘܦܝܬܐ ܕܒܪܢܫܐ. ܠܐ؟ So ܗܡܫܐ ܒܓܘܙܬ ܡܢ ܟܬܒܐ ܩܕܝܫܐ ܦܝܫܐ ܝܠܗ ܟܬܝܒܐ ܚܕ ܡܢܕܝ، ܐܝܢܐ ܝܠܗ ܕܒܪܢܫܐ ܝܠܗ ܐܡܪܐ. ܠܐ ܝܠܗ ܟܠ ܡܢܕܝ، ܐܝܢܐ ܪܘܚܐ ܕܩܘܕܫܐ ܝܗܒܠܗ ܝܠܗ ܦܣܣܐ ܩܐ ܕܗܘ ܡܢܕܝ ܩܕ ܦܐܫ ܟܬܝܒܐ. ܐܝܐ ܝܠܗ ܕܝܟ ܦܪܡܝܚ. ܟܬܒܐ ܝܠܗ ܕܪܘܚܐ ܕܩܘܕܫܐ، ܐܝܢܐ ܪܘܚܐ ܕܩܘܕܫܐ ܝܗܒܠܗ ܝܠܗ okay. So the final okay ܝܠܗ. So King Solomon wrote the book of Ecclesiastes، ܝܥܢܝ ܩܘܗܠܬ، ܠܐ؟ ܐܡܪܐ his own life experiences, man under the sun، ܒܪܢܫܐ ܬܚܘܬ ܫܡܫܐ. ܓܘ ܩܘܗܠܬ، ܓܘ Ecclesiastes. ܡܘܕܝ ܒܚܙܚ؟ ܚܙܚ ܒܪܢܫܐ ܬܚܘܬ ܫܡܫܐ، ܝܥܢܝ ܒܪܢܫܐ ܥܠ ܐܪܥܐ، ܒܪܢܫܐ ܒܚܝܐ ܬܚܘܬ ܫܡܫܐ. ܡܘܕܝ ܝܠܗ ܒܐܡܪܐ؟ ܡܘܕܝ ܝܠܗ ܒܐܡܪܐ؟ ܐܙܠ ܓܘ ܩܘܗܠܬ 1:2. يقول الجامعة: باطل الأباطيل، باطل الأباطيل، كل شيء باطل. ܒܣܡܐ ܓܢܟܝ. ܘܓܘ 2:11 ܡܘܕܝ ܝܠܗ ܒܐܡܪܐ؟ ܫܡܫܐ ܩܪܝ ܠܗ ܩܐ. ܘܕܥܪܝ ܐܢܐ ܒܟܠܗ ܦܘܠܚܢ̈ܐ ܕܥܒܕ ܠܗܘܢ ܐܝܕܬ̈ܝ، ܘܒܓܦܐ ܕܐܟܠ ܠܝ ܓܦܐ ܠܥܒܕܐ. ܘܗܐ ܟܠܗ ܒܛܝܠܘܬܐ ܘܪܥܝܐ ܕܦܘܚܐ ܘܠܝܬ ܦܝܕܐ ܬܚܘܬ ܫܡܫܐ. ܣܘܪܝܬ ܒܥܝܐ؟ ܩܡܘ ܢܚܬܐ؟ So ܡܘܕܝ ܝܠܗ ܒܐܡܪܐ ܡܠܟܐ ܫܠܝܡܘܢ؟ ܒܐܡܪܐ ܟܠ ܡܢܕܝ ܕܥܒܕ ܠܝ ܝܗܘܐ ܒܛܠܘܬܐ ܕܒܛܠܘܝܬ̈ܐ. ܝܗܘܐ ܒܛܠܘܬܐ ܕܒܛܠܘܝܬ̈ܐ. ܟܠ ܡܢܕܝ ܩܢܝܢܐ. ܪܒܐ ܨܦܝܝ. So ܡܘܕܝ ܦܪܡܘܝܐ ܝܠܗ ܠܐܟܐ؟ ܒܐܡܪܐ ܟܠ ܡܢܕܝ ܝܗܘܐ ܒܛܠܘܬܐ ܕܒܛܠܘܝܬ̈ܐ. ܒܚܫܒܐ ܝܬܘܢ ܕܘܙ ܝܠܗ ܗܘ ܡܢܕܝ؟ ܐܢܐ ܒܚܫܒܢ ܓܠܛܐ. ܠܐ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ. ܟܠ ܡܢܕܝ ܕܥܒܕܚ ܠܗ، ܥܒܕܚ ܠܗ ܩܐ ܐܠܗܐ، ܩܐ ܚܩܪܐ ܕܐܠܗܐ. ܒܐܡܪܐ ܟܘܡܐ ܕܐܟܠܬ، ܟܘܡܐ ܕܫܬܬ، ܟܘܡܐ ܕܥܒܕܬ، ܥܒܕܬ ܠܗ ܚܩܪܐ ܩܐ ܐܠܗܐ. ܠܝܬ ܓܘܗ ܒܛܠܘܬܐ. ܝܕܥܬܘܢ ܩܡܘ؟ ܣܒܒ ܝܠܗ prophecy. ܟܠ ܚܕ ܡܢܘܟܘܢ، ܟܠ ܓܘܫܬܐ ܓܘܓ، ܟܐ ܡܟܡܠ ܢܒܝܘܬܐ. ܒܥܝܬ ܘܠܐ ܒܥܝܬ. ܠܐ ܝܘܬ ܠܚܕܝܐ ܩܕ ܐܟܠܬ ܘܫܬܬ ܘܕܒܚܬ ܘܩܝܡܬ. ܒܠܟܐ ܗܕܟ ܝܗܘܐ ܒܝܕ ܡܠܟܐ. ܩܡ ܗܕܟ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ. ܐܝܢܐ ܩܐ ܕܝܢ ܠܐ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ. ܐܝܢܐ ܦܝܫܬܐ ܝܠܗ ܟܬܝܒܬܐ ܓܘ ܟܬܒܐ. ܚܙܝܐ ܝܬܘܢ؟ ܒܣ ܟܬܝܒܬܐ ܒܐܘܪܝܬܐ، ܝܥܢܝ ܠܝܬ ܠܗ ܦܪܩܘܬܐ. العهد القديم. ܗܐ، ܦܪܩܘܬܐ ܠܝܬ ܠܗ. ܝܥܢܝ ܡܫܝܚܐ ܒܐܡܪܐ ܐܬܐ ܠܝ ܩܕ ܡܟܡܠ ܠܗ. So ܒܠܟܐ، ܝܥܢܝ ܡܠܟܐ ܫܠܝܡܘܢ ܕܘܙ ܝܗܘܐ، لأن ܠܐ ܝܕܥ ܗܘܐ ܡܫܝܚܐ. ܠܐ ܝܕܥ ܗܘܐ ܡܫܝܚܐ ܪܒܐ ܨܦܝܝ. ܣܒܒ ܐܢ ܩܪܝܬܘܢ ܡܬܠܐ ܕܡܠܟܐ ܫܠܝܡܘܢ، ܩܪܝܬܘܢ ܡܬܠܐ ܕܡܠܟܐ ܫܠܝܡܘܢ، ܟܠܗ ܒܣ ܡܪܢ ܝܢܐ. ܪܒܐ ܡܢܗ ܒܣ ܡܪܢ ܝܢܐ. ܐܝܢܐ ܠܐ ܝܠܗ ܐܝ ܡܥܢܝܘܗ، ܡܥܢܝܘܗ ܒܐܡܪܐ ܐܢܐ ܗܘ ܡܢܕܝ ܕܥܒܕ ܠܝ ܒܐܝܕܬ̈ܝ. ܗܝܟ ܡܢܕܝ ܠܐ ܥܒܕ ܒܐܝܕܬ̈ܝ. ܣܒܒ ܐܠܗܐ ܠܐ ܒܥܐ ܓܘܕܢ̈ܐ. ܝܥܢܝ ܠܐ ܒܥܐ ܩܨܪ̈ܐ. ܐܠܗܐ ܒܥܐ ܐܘ. ܠܐ؟ So ܡܘܕܝ ܝܗܘܐ ܒܛܠܘܬܐ ܕܒܛܠܘܝܬ̈ܐ ܕܝܗ؟ ܣܒܒ ܒܐܡܪܐ ܟܘܡܐ ܕܐܟܠܬ، ܟܘܡܐ ܕܫܬܬ، ܟܘܡܐ ܕܥܒܕܬ ܠܗ ܚܩܪܐ ܩܐ ܐܠܗܐ. ܟܐ ܒܩܪܬ ܠܗ ܓܢܘܟ ܩܕ ܗܘ ܡܢܕܝ ܕܝܘܬ ܒܥܒܕܐ ܐܝܬܢ ܓܘܗ ܚܩܪܐ ܩܐ ܐܠܗܐ؟ ܠܐܟܐ ܝܠܗ ܒܘܩܪܐ. ܗܘ ܡܢܕܝ ܕܝܘܚ ܒܥܒܕܐ ܐܢ ܠܝܬ ܓܘܗ ܚܩܪܐ ܩܐ ܐܠܗܐ ܪܚܩܢܚ ܡܢܗ. ܗܘ ܡܢܕܝ ܕܝܘܚ ܒܐܡܪܐ ܐܢ ܠܝܬ ܓܘܗ ܚܩܪܐ ܩܐ ܐܠܗܐ ܠܐ ܐܡܪܚ ܠܗ، ܠܐ ܝܠܗ ܠܐܙܡ. ܐܢ ܚܕ ܡܢܕܝ ܠܐ ܒܢܐ ܒܬ ܡܬܠܚ. ܠܐ ܝܠܗ ܗܕܟ؟ So ܩܐ ܒܘܬ ܗܕܟ ܠܐ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ، ܐܝܢܐ ܦܝܫܬܐ ܝܠܗ ܟܬܝܒܬܐ. ܠܐ ܝܠܗ ܩܐܠܢ. ܠܐ ܐܚܢܢ ܫܩܠ ܠܗ ܓܘܪܐ ܕܝܢ ܡܠܟܐ ܫܠܝܡܘܢ ܐܡܪܚ ܗܐ، ܗܡ ܟܠ ܡܢܕܝ ܕܝܘܢ ܒܥܒܕܐ. ܗܠܒܬ ܐܚܢܢ ܐܢ ܬܚܡܢܚ، ܝܥܢܝ ܚܪܬܐ ܕܚܝ̈ܐ، ܐܝܢܐ ܩܕ ܐܙܠ ܟܣ ܐܠܗܐ، ܝܥܢܝ ܡܥܢܝܐ ܟܠ ܡܢܕܝ ܕܒܢܐ، ܟܠ ܡܢܕܝ ܕܥܒܕ ܒܢܐ. ܠܐ، ܐܝܢܐ ܒܢܝ ܚܕ ܡܢܕܝ ܕܪܘܚܐ، ܒܢܝ ܚܕ ܡܢܕܝ ܕܫܡܝܐ، ܠܐ ܒܢܝ ܡܢܕܝ ܕܐܪܥܐ. ܡܘܕܝ ܝܠܗ ܒܐܡܪܐ ܡܫܝܚܐ؟ ܒܐܡܪܐ ܓܡܥܝ ܠܘܟ ܣܝܡܬ̈ܐ ܓܘ ܫܡܝܐ، ܠܐ ܥܠ ܐܪܥܐ. ܩܡܘ؟ ܣܒܒ ܚܘܫܒܘܢܝܘܟ ܝܠܗ ܟܣ ܒܒܝ. ܘܠܐ ܡܨܐ ܗܝܟ ܚܕ ܓܢܒ ܠܗ ܡܢܗ، ܦܐܫ ܟܣܠܗ، ܠܐ ܝܠܗ؟ So، ܐܢ ܗܘܝ ܗܘܐ ܥܒܝܕܐ ܚܕ ܡܢܕܝ ܛܒܐ، ܦܐܫ ܗܘܐ ܚܘܫܒܢܐ ܓܘ ܫܡܝܐ. ܐܝܢܐ ܠܐܟܐ ܝܠܗ ܡܘܕܝ ܡܢܕܪܫ ܬܚܡܢܚ ܪܒܐ ܨܦܝܝ، ܝܠܗ ܒܪܢܫܐ ܬܚܘܬ ܫܡܫܐ. ܬܚܡܘܢܐ ܝܠܗ ܒܣ ܕܡܢܕܝ ܕܐܪܥܐ. ܡܢܕܝܢ̈ܐ ܕܐܪܥܐ. ܝܥܢܝ ܬܚܡܢܬܘܟ ܠܐ ܗܘܝܐ ܐܪܥܢܝܬܐ، ܗܘܝܐ ܫܡܝܢܝܬܐ. ܬܡܐ ܝܠܗ ܦܪܩܘܬܐ. ܐܝܡܢ ܝܠܗ ܒܛܠܘܬܐ ܕܒܛܠܘܝܬ̈ܐ؟ ܐܝܡܢ ܬܚܡܢܬ ܚܝܘܬܐ ܕܐܪܥܐ ܘܒܢܬ ܡܢܕܝܢ̈ܐ ܕܐܪܥܐ. ܒܬ ܛܠܩܝ. ܝܠܗ ܩܡܘ؟ ܣܒܒ ܝܠܗ ܫܘܠܐ ܕܐܝܕܬ̈ܐ. ܐܝܢܐ ܫܘܠܐ ܕܐܠܗܐ ܠܐ ܛܠܩ، ܟܐ ܦܐܫ ܠܐܒܕ. ܒܐܡܪܐ ܡܐܟ ܡܛܪܐ ܨܠܝܐ ܡܢ ܫܡܝܐ ܠܐܪܥܐ، ܘܡܬܪܝܐ ܐܪܥܐ، ܘܡܓܝܢܐ ܙܪܘܥܬܐ، ܘܝܗܒܐ ܛܥܘܢܝܬ̈ܐ، ܗܕܟ ܝܠܗ ܗܡܙܡܢ ܕܐܠܗܐ ܐܝܡܢ ܨܠܝܐ ܡܢ ܫܡܝܐ، ܠܐ ܕܥܪܐ ܒܛܝܠܬܐ. So ܐܢ ܕܡܣܘܩܐ ܚܩܪܐ ܩܐ ܐܠܗܐ ܘܥܒܕܐ ܫܘܠܐ ܩܐ ܐܠܗܐ ܘܦܠܚܐ ܩܐ ܐܠܗܐ، ܠܐ ܕܥܪܐ ܒܛܝܠܬܐ، ܒܬ ܡܣܩܐ ܚܕܐ ܛܥܘܢܬܐ ܓܘ ܫܡܝܐ. ܩܐ ܒܘܬ ܗܕܟ ܠܐ ܗܘܝܐ ܒܛܠܘܬܐ ܕܒܛܠܘܝܬ̈ܐ. ܪܒܐ ܨܦܝܝ. So ܡܘܕܝ ܝܠܗ ܒܐܡܪܐ؟ All his writing was ܡܘ؟ Done under the supervision of the Holy Spirit. ܐܝܢܐ ܠܐ ܝܠܗ ܡܥܢܝܐ ܕܘܙ ܝܠܗ، ܐܝܢܐ supervision of Holy Spirit، ܝܥܢܝ Holy Spirit ܦܪܫ ܗܘܐ ܐܢ ܚܒܪ̈ܢܐ، ܐܡܪܐ ܗܘܐ ܩܐ ܡܠܟܐ ܫܠܝܡܘܢ ܟܬܒ ܠܗܘܢ ܐܢ ܡܢܕܝܢ̈ܐ. ܩܡܘ؟ ܩܕ ܐܢ ܒܬܪ ܡܢܘܟ ܝܠܦܝ. ܩܐ ܡܕܐ ܟܠܗ ܡܬܠܐ ܕܝܗ ܡܘܕܝ ܝܠܗ ܒܐܡܪܐ؟ ܒܪܘܢܝ، ܒܪܘܢܝ، ܒܗܫܐ. ܩܪܩܙ ܠܗ ܓܢܘܟ، ܗܘܝ ܠܘܟ ܚܟܡܬܐ، ܗܘܝ ܠܘܟ ܦܪܡܝܬܐ، ܓܡܥܝ ܠܗ ܓܢܘܟ ܒܘܬ ܝܘܠܦܢܐ ܘܒܘܬ ܚܟܡܬܐ ܘܙܕܘܥܬܐ ܕܐܠܗܐ، ܩܕ ܐܝܡܢ ܕܚܕܪܝ ܠܘܟ ܒܝܫ̈ܐ ܠܐ ܡܨܝ ܒܝܘܟ. ܒܚܙܝܐ ܝܘܬ؟ ܪܒܐ ܨܦܝܝ. So, King Solomon was the only king، ܐܡܝܪܢ، to live in a peaceful kingdom, and he was a son of a king. ܐܝܐ ܐܡܝܪܐ ܠܝ ܩܐ ܕܝܘܟܘܢ، ܠܐ ܝܠܗ؟ ܪܒܐ ܨܦܝܝ. So if a certain verse in the Holy Bible does not disagree، ܗܐ، ܠܐ agree. ܝܥܢܝ ܐܢ ܠܐ ܗܘܝܐ ܡܚܙܝܐ ܩܕ ܐܝܬ ܚܕ ܦܪܩܘܬܐ، ܝܢ ܚܕ ܪܘܩܐ، with any other verses or with our understanding of the Word of God, then we don't need to look for other meanings. ܝܥܢܝ ܡܘ؟ ܝܥܢܝ ܐܢ ܩܪܬ ܚܕ ܓܪܓܐ، ܐܢ ܩܪܬ ܚܕ ܓܪܓܐ ܘܠܐ ܚܙܝܬ ܠܗ ܩܕ ܥܒܕܐ ܝܠܗ ܕܪܩܘܒܠܘܬܐ ܡܢ ܚܕ ܓܪܓܐ ܐܚܪܢܐ ܓܘ ܟܬܒܐ ܩܕܝܫܐ، ܠܐ ܛܥܘܬ ܒܬܪ ܚܕ ܡܥܢܝܐ ܐܚܪܢܐ. ܣܒܒ ܝܠܗ ܡܥܢܝܐ ܡܐܟ ܕܝܠܗ ܦܝܫܐ ܟܬܝܒܐ. Exactly. ܐܢ ܠܝܬ ܚܕ ܓܪܓܐ ܐܚܪܢܐ مقابل، ܗܡܙܘܡܐ ܝܠܗ opposite of ܕܗܘ ܓܪܓܐ، ܠܐ ܬܚܡܢܬ ܩܕ ܐܝܬ ܠܗ ܚܕ ܡܥܢܝܐ ܐܚܪܢܐ. ܡܥܢܝܐ ܝܠܗ as it is. So ܐܝܡܢ ܕܝܘܬ ܒܩܪܝܐ ܟܬܒܐ ܩܕܝܫܐ، ܐܝܡܢ ܕܝܘܬ ܒܩܪܝܐ ܚܕ verse، ܚܙܝܡܘܢ ܐܝܐ ܝܠܗ prophecy. ܐܝܡܢ ܕܝܘܬ ܒܩܪܝܐ ܚܕ verse، ܐܢ ܠܐ ܚܙܐ ܠܘܟ ܩܕ ܐܝܬ ܚܕ ܓܪܓܐ ܐܚܪܢܐ ܩܪܝܬ ܡܢ ܩܕܡ ܗܕܟ ܓܘ ܚܕ ܕܘܟܬܐ ܐܚܪܬܐ، ܕܒܫܩܠܐ ܝܠܗ ܕܪܩܘܒܠ ܕܐܘܐ ܓܪܓܐ، ܝܥܢܝ ܡܥܢܝܐ ܐܘܐ ܓܪܓܐ is perfectly right، ܗܡܢܬ ܒܝܗ، ܝܠܗ ܕܘܙ، ܘܠܝܬ ܓܘܗ ܫܘܚܠܦܐ، ܘܠܝܬ ܠܗ ܚܕ ܡܥܢܝܐ ܐܚܪܢܐ، ܠܐ ܛܥܘܬ ܒܬܪ ܚܕ ܡܥܢܝܐ ܐܚܪܢܐ، ܝܠܗ ܡܐܟ ܕܝܠܗ ܟܬܝܒܐ. ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ ܐܗܐ ܗܝܟܠܐ ܦܐܫ ܬܠܝܚܐ ܘܟܐܦܐ ܥܠ ܟܐܦܐ ܠܐ ܦܐܫ. ܐܝܟܐ ܐܡܝܪܐ ܠܗ؟ ܓܘ ܡܬܝ 24. ܩܡܘ؟ ܣܒܒ ܩܕ ܩܪܬ ܠܗ ܡܬܝ 24، ܡܥܢܝܐ ܟܠܗ ܝܠܗ ܡܐܟ ܕܝܠܗ ܟܬܝܒܐ. ܡܢ ܬܡܐ ܫܪܘܝܐ ܝܠܗ ܡܪܢ ܩܕ ܐܝܐ ܒܬ ܦܝܫܐ ܗܘܝܬܐ، ܘܠܝܬܢ ܓܘܗ ܫܘܚܠܦܐ، ܘܠܝܬܢ ܚܕ ܕܘܟܬܐ ܐܚܪܬܐ ܕܐܡܪ ܩܐܠܘܟ the opposite. So ܐܝܐ ܒܬ ܦܝܫܐ ܗܘܝܬܐ، ܘܝܠܗ عملياً وفعلياً ܘܒܬ ܦܝܫܐ ܡܘܟܡܠܬܐ، ܘܟܠܗ 24 ܘܫܒܪܐ ܒܬܪܗ ܝܠܗ ܟܠܗ ܐܬܝܬܐ ܕܡܪܢ، ܡܐܟ ܕܝܠܗ ܦܝܫܐ ܟܬܝܒܐ، ܗܝܟ ܡܢܕܝ ܠܝܬ ܕܪܩܘܒܠ. ܗܝܟ ܡܢܕܝ ܠܝܬ ܕܪܩܘܒܠ. ܝܠܗ ܐܬܝܬܐ ܕܡܪܢ ܕܬܪܝ. ܪܒܐ ܨܦܝܝ. So، ܐܝܢܐ ܐܝܡܢ ܚܕ verse ܥܒܕܐ disagreement ܡܢ ܚܕ verse ܐܚܪܬܐ، ܐܝܡܢ ܕܐ ܓܪܓ ܥܒܪ ܚܕ ܓܪܓܐ ܓܘ ܟܬܒܐ ܩܕܝܫܐ ܩܕ ܡܫܟܚܬ ܠܗ ܡܥܢܝܐ. ܚܙܝܡܘܢ؟ ܐܢ ܚܕ verse ܥܒܕܐ disagreement ܡܢ ܚܕ verse ܐܚܪܬܐ، ܐܝܡܢ ܕܐ ܬܚܡܢ ܩܡܘܕܝ ܗܕܟܐ ܐܡܝܪܗ ܡܪܢ ܘܚܪܬܐ ܗܕܟܐ ܐܡܝܪܗ ܡܪܢ. ܐܡܐ ܕܐܟܝ ܝܠܗ؟ ܐܝܐ ܠܐ ܝܠܗ ܒܕܒܩܐ ܡܢ ܕܐܝܐ، ܩܝܡܢ ܐܬܘܢ ܚܙܢ ܩܡܘ. ܐܝܐ ܝܠܗ prophecy. ܐܝܐ ܝܠܗ ܕܓܪܓ ܦܪܡܝܬ ܠܗ ܟܬܒܐ ܩܕܝܫܐ. So، ܡܘܕܝ ܝܠܗ ܒܐܡܪܐ ܓܘ ܡܬܝ 16:6، ܡܢܝ ܩܪܝ ܠܗ ܩܐܢܝ؟ Jesus said to them, "Take heed and beware of the leaven of the Pharisees and the Sadducees." ܙܕܘܩܝ̈ܐ. ܪܒܐ ܨܦܝܝ. ܩܪܝ ܠܗ ܒܣܘܪܝܬ. ܗܝܓܗ ܐܡܝܪܗ ܝܫܘܥ ܠܬܠܡܝ̈ܕܗ: ܗܘܝܡܘܢ ܗܫܝܪ ܡܢ ܚܡܝܪܐ ܕܦܪ̈ܝܫܐ ܘܙܕܘܩܝ̈ܐ. ܪܒܐ ܨܦܝܝ. ܡܫܝܚܐ ܗܡܙܘܡܐ ܝܗܘܐ ܩܐ ܕܗܘ ܙܒܢܐ، ܩܐ ܕܗܘ ܝܘܡܐ، ܩܐ ܕܗܝ ܓܗܐ، ܩܐ ܕܗܝ ܣܥܬ، ܩܐ ܕܗܝ ܥܕܢܐ، ܩܐ ܕܗܘ ܬܐܪܝܟ. So ܟܠܢ ܝܕܥܚ ܡܘܕܝ ܝܠܗ، ܡܘܕܝ ܝܗܘܐ ܗܡܙܘܡܐ ܡܪܢ ܐܕܝܘܡ، ܐܝܢܐ ܗܝܓܗ ܡܘ ܒܬܚܡܢܚ ܗܘܐ؟ ܒܐܡܪܐ ܝܠܗ ܗܫܝܪ ܗܘܝܬܘܢ ܡܢ ܡܘܕܝ؟ ܡܢ ܡܘܕܝ؟ ܚܡܝܪܐ. ܚܡܝܪܐ، ܡܢ leaven، ܡܢ yeast، ܠܐ؟ ܕܟܗܢ̈ܐ ܘܦܪ̈ܝܫܐ. ܐܝܢܐ ܬܝܡܘܢ ܐܙܠܚ ܚܙܚ ܡܘܕܝ ܝܠܗ ܒܐܡܪܐ ܓܘ ܡܬܝ 15:11. ܠܐ ܝܠܗ ܒܕܒܩܐ ܡܢܗ، ܩܡܘ؟ ليس ما يدخل الفم ينجس الإنسان، بل ما يخرج من الفم هذا ينجس الإنسان. So ܐܝܡܢ ܬܠܡܝ̈ܕܐ ܕܝܗܘܘ ܒܫܡܥܐ ܒܐܡܪܐ ܠܐ ܝܠܗ ܟܠ ܡܢܕܝ ܕܥܒܪ ܓܘ ܦܘܡܐ ܟܐ ܡܦܫܠ ܠܗ ܒܪܢܫܐ، ܐܝܢܐ ܗܘ ܡܢܕܝ ܕܦܠܛ ܡܢ ܦܘܡܐ. ܠܐ ܝܠܗ ܗܘ ܡܢܕܝ ܕܥܒܪ ܓܘ ܦܓܪܐ. So ܗܕܝܐ ܠܐ ܚܕ ܡܢ ܒܫܝܫܐ ܪܫܗ ܒܐܡܪܐ ܚܕ دقيقة، ܐܢܬ ܗܕܝܐ ܩܡ ܚܕܟܡܐ ܐܡܝܪܘܟ ܓܘ ܡܬܝ 15، ܗܕܟܐ ܕܝܘܚ ܓܘ ܡܬܝ 16، ܚܙܚ ܗܕܝܐ ܕܝܘܬ ܒܐܡܪܐ ܠܐ ܗܘܝܐ ܐܟܠܝܬܘܢ ܡܢ ܕܐܘܐ ܚܡܝܪܐ ܕܦܪ̈ܝܫܐ. ܡܘܕܝ ܝܠܗ ܐܝܐ؟ ܕܝܘܬ ܒܐܡܪܐ ܠܐ ܝܠܗ ܟܠ ܡܢܕܝ ܕܥܒܪ ܓܘ ܦܘܡܐ. So ܛܠܝܩ ܠܗ، ܒܥܝ ܦܪܡܝ ܡܘܕܝ ܝܠܗ. ܐܝܢܐ ܚܙܝܡܘܢ ܡܫܝܚܐ ܠܐ ܫܒܩ ܠܗ. ܡܫܝܚܐ ܒܬ ܓܘܒ ܠܗ ܩܕ ܦܪܡܝ ܠܗ ܡܘܕܝ ܝܠܗ ܡܥܢܝܐ ܕܐܘܐ ܚܡܝܪܐ. ܐܢ ܐܙܠܚ ܕܥܪܚ ܠܥܬܝܩܬܐ ܒܥܕܢܐ ܕܡܘܕܝ، ܕܥܪܚ ܠܥܕܢܐ ܕܡܘܕܝ؟ ܥܐܕܐ ܕܦܨܚܐ. ܥܐܕܐ ܕܦܨܚܐ ܐܝܟܐ ܫܘܪܐ ܠܗ؟ ܓܘ ܡܨܪܝܢ. ܐܝܟܐ ܫܘܪܐ ܠܗ ܥܐܕܐ ܕܦܨܚܐ؟ ܒܣ ܡܓܢܘܟ ܬܡܬ. So، ܐܝܟܐ ܫܘܪܐ ܠܗ ܥܐܕܐ ܕܦܨܚܐ؟ ܓܘ ܡܨܪܝܢ. ܠܐ ܝܠܗ؟ ܐܝܡܢ ܫܘܪܐ ܠܗ؟ ܐܝܡܢ ܕܝܗܘܘ ܝܗܘܕܝ̈ܐ ܓܘ ܡܨܪܝܢ ܩܕ ܦܠܛܝ ܗܘܘ، ܡܘܕܝ ܝܗܘܐ ܥܐܕܐ ܕܦܨܚܐ؟ ܗܠܐ. ܝܘܚܢܢ، ܩܡܘܕܝ ܝܗܘܐ ܥܐܕܐ ܕܦܨܚܐ؟ ܠܐ ܓܘܒܬ ܝܘܚܢܢ. ܗܐ؟ ܬܪܝܣܐ، ܠܐ ܐܡܪܬ ܐܢܐ ܘܐܢܐ. ܦܠܛ ܠܗܘܢ ܡܢ ܡܨܪܝܢ. ܪܒܝ، ܥܐܕܐ ܕܦܨܚܐ ܡܘ ܗܘܐ؟ ܡܘܪ ܩܐ ܕܐܢܝ ܬܠܡܝ̈ܕܐ. ܦܠܛ ܠܗܘܢ ܡܢ ܡܨܪܝܢ. ܦܠܛܬܐ ܕܝܗܘܕܝ̈ܐ ܡܢ ܡܨܪܝܢ. ܡܨܪܝܢ. ܦܠܛܬܐ ܕܝܗܘܕܝ̈ܐ ܡܢ ܡܨܪܝܢ. ܡܘܕܝ ܐܡܝܪܗ ܩܐܠܗ ܐܠܗܐ؟ ܐܡܝܪܗ ܦܪܘܡܘܢ ܥܪܒܐ ܚܕ ܫܢܬܐ ܒܨܘܪܐ. ܘܠܐ ܡܘܕܝ ܥܒܕܝܬܘܢ ܠܗ؟ ܫܩܠܝܬܘܢ ܠܗ ܗܘ ܕܡܐ ܐܝܟܐ ܡܚܝܬܘܢ ܠܗ؟ ܟܡܐ ܓܒܢ̈ܐ؟ ܬܠܬܐ ܓܒܢ̈ܐ، ܠܐ ܐܪܒܥܐ. ܐܢ ܗܘܐ ܗܘܐ ܐܪܒܥܐ ܡܘ ܒܬ ܗܘܝ ܗܘܐ؟ ܨܠܝܒܐ. ܗܘܝ ܗܘܐ ܨܠܝܒܐ. So ܗܠܐ ܨܠܝܒܐ ܠܐ ܝܗܘܐ ܐܬܝܐ. ܕܡܐ ܠܐܪܒܥܐ ܝܠܗ ܨܠܝܒܐ، ܕܡܐ ܠܬܠܬܐ ܝܗܘܐ ܡܘܕܝ؟ ܗܘܡܙܡ ܠܢ ܒܣܘ. ܐܢ ܐܬܚ ܒܠܫܢܐ ܕܥܒܪܝܐ ܘܐܢ ܐܬܚ ܒܠܫܢܐ ܕܐܪܡܝܐ، ܚܙܚ ܪܒܐ ܦܪܩܘܬܐ ܒܝܠܗܘܢ. ܚܝܬܘܢ. So، ܐܢ ܚܙܚ ܠܗ ܗܘ ܦܨܚܐ ܐܡܝܪܗ ܝܠܗ ܒܨܘܪܐ ܡܢ ܫܢܬܐ ܘܒܨܘܪܐ، ܝܥܢܝ ܡܘ؟ ܠܐ ܗܘܐ ܠܗ ܠܟܐ ܘܡܘܡܐ. ܩܡܘܕܝ؟ ܐܡܝܪܢ ܣܒܒ ܩܕܡܬܐ ܝܗܘܕܝ̈ܐ ܐܝܡܢ ܝܗܒܐ ܠܗ ܥܪܒܐ ܚܕ ܫܢܬܐ ܒܨܘܪܐ ܡܢ ܥܘܡܪܐ، ܐܝܡܢ ܝܗܒܐ ܠܗ ܟܣ ܟܗܢܐ، ܡܘ ܝܗܒܐ ܗܘܐ ܟܗܢܐ؟ ܣܚܨܝ ܗܘܐ ܠܗ، ܚܙܝ ܗܘܐ ܠܝܬ ܥܠܗ ܠܟܐ ܘܡܘܡܐ. ܐܘܐ ܐܢܫܐ ܕܘܠܗ ܩܛܝܠܐ، ܐܘܐ ܐܢܫܐ ܕܘܠܗ ܓܢܝܒܐ، ܐܘܐ ܐܢܫܐ ܚܣܢܘܟ ܕܘܠܗ ܙܢܝܐ. ܠܐ ܒܩܪ ܗܘܐ ܩܐܠܗ ܗܝܟ ܡܢܕܝ، ܒܣ ܣܚܨܝ ܗܘܐ ܥܪܒܐ. ܝܐܡܪ ܗܘܐ ܡܬܒ ܠܝܕܘܟ ܠܥܪܒܐ. ܡܬܒܝ ܗܘܐ ܠܗ ܐܝܕܗ ܠܥܪܒܐ، ܗܘ ܟܗܢܐ ܨܠܝ ܗܘܐ ܨܠܘܬܐ ܒܪܫ ܕܗܘ ܐܢܫܐ، ܒܪܫ ܕܗܘ ܐܢܫܐ، ܩܕ ܚܛܝܬ̈ܐ ܟܠܗ ܥܒܪܝ ܗܘܘ ܓܘ ܕܗܘ ܥܪܒܐ. ܚܪܬܐ ܦܪܡܝ ܗܘܐ ܠܗ ܗܘ ܥܪܒܐ. ܩܡܘܕܝ؟ ܣܒܒ ܡܕܘܥܐ ܝܗܘܐ ܩܐܠܗ ܐܬܝܬܐ ܕܡܪܢ، ܩܕ ܐܝܡܢ ܕܡܪܢ ܐܬܐ، ܚܛܝܬܘܟܘܢ ܟܠܗ ܒܫܩܠ ܠܗܘܢ ܙܩܝܦܐ ܘܦܝܫܝ ܦܘܚܠܐ، ܠܐ ܩܐ ܕܝܘܟܘܢ ܣܚܨܢ، ܠܐ ܒܩܪܢܘܟܘܢ ܡܘܕܝ ܝܬܘܢ ܥܒܝܕܐ. ܐܝܢܐ ܡܝܬܢܘܟܘܢ ܚܕ ܐܢܫܐ ܕܠܐ ܠܟܐ ܘܕܠܐ ܡܘܡܐ. So ܩܐ ܒܘܬ ܗܕܟ ܡܘܕܝ ܒܚܙܝܐ ܠܐܟܐ؟ ܒܚܙܝܐ ܝܘܚ ܛܘܦܣܐ ܕܐܬܝܬܐ ܕܡܪܢ ܝܗܘܐ ܥܐܕܐ ܕܦܨܚܐ. ܐܝܢܐ ܡܪܢ ܐܝܡܢ ܩܡ ܥܒܕ ܠܗ ܥܐܕܐ ܕܦܨܚܐ؟ ܩܡ ܥܒܕ ܠܗ ܚܕ ܝܘܡܐ ܡܢ ܩܕܡ ܥܐܕܐ ܕܦܨܚܐ ܕܝܗ. ܩܡܘ؟ ܩܡܘ ܩܡ ܥܒܕ ܠܗ ܡܢ ܩܕܡ ܦܨܚܐ ܕܝܗ؟ ܩܡܘ؟ ܣܒܒ ܩܕ ܐܢܝ ܠܐ ܡܨܝ ܗܘܘ ܥܒܕܝ ܗܘܘ ܦܨܚܐ. ܐܝܡܢ ܡܪܢ ܩܡ ܡܚܐ ܠܗ ܙܩܝܦܐ، ܡܘ ܗܘܐ ܠܗ ܗܝܟܠܐ؟ ܬܠܝܚ ܠܗ ܗܝܟܠܐ، ܦܪܕܐ ܬܠܝܚ ܠܗ، ܠܐ ܡܨܝ ܗܘܘ ܥܒܕܝ ܥܐܕܐ ܕܦܨܚܐ ܡܐܟ ܕܒܥܝ ܗܘܘ. ܩܕ ܡܕܥܝ ܗܘܘ ܠܗ ܐܘܐ ܝܠܗ ܥܐܕܐ ܕܦܨܚܐ ܕܘܙ. ܦܪܩܐ ܝܠܗ ܡܢ ܗܕܝܐ ܥܐܕܐ ܕܦܨܚܘܟܘܢ. So، ܠܐ ܦܘܪܡܝ ܠܗ. ܐܝܢܐ، ܩܕ ܕܥܪܚ ܠܗܡܙܡܬܢ. ܥܐܕܐ ܕܦܨܚܐ، so ܐܠܗܐ ܒܐܡܪܐ ܝܠܗ ܦܪܘܡܘܢ ܥܪܒܐ، ܘܡܘܕܝ؟ ܒܐܡܪܐ ܝܠܗ ܫܩܘܠܘܢ ܡܢ ܕܡܐ ܡܚܝܡܘܢ ܠܬܠܬܐ ܫܘܦܢ̈ܐ ܕܬܪܥܐ. ܩܡܘ ܠܬܠܬܐ؟ ܥܒܪ ܡܠܐܟܐ ܘܦܝܕ ܠܗܘܢ. ܗܝ، ܐܝܢܐ ܩܡܘ ܠܬܠܬܐ ܓܒܢ̈ܐ؟ ܚܠܝܬܘܢ ܗܘܡܙܡ ܠܢ ܒܣܘ؟ ܠܬܠܬܐ ܓܒܢ̈ܐ، ܫܡܐ ܕܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܐܝܢܐ ܬܠܬܐ ܕܝܬܐ ܝܠܗ. ܐܝܢܐ ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܡܠܐܟܐ ܥܒܝܪܗ ܪܫܐ ܪܫܗ. ܐܝܢܐ ܐܚܢܢ ܒܥܝܚ ܝܕܥܚ ܗܘ ܥܪܒܐ ܡܘ ܥܒܕ ܠܗ، ܩܡ ܒܫܠܐ ܠܗ. ܡܘ ܐܡܪ ܩܐ ܠܗܘܢ؟ ܠܒܫܠܝܬܘܢ ܓܘ ܡܝ̈ܐ. ܩܡܘ؟ ܓܪܓ ܗܝܟ ܡܢܕܝ ܡܢܗ ܠܐ ܦܐܫ. ܐܡܝܪܗ ܐܟܠܝܬܘܢ ܟܠܗ. ܘܗܝ ܟܠܦܬ ܝܠܗ ܙܥܘܪܬܐ، ܫܪܟܐ ܡܢ ܚܕ ܟܠܦܬ ܐܚܪܬܐ، ܘܦܪܡܝ ܥܪܒܐ ܠܩܝܕܗ. ܚܕ ܩܡܘ؟ ܣܒܒ ܗܝܟ ܡܢܕܝ ܡܢܗ ܓܪܓ ܠܐ ܦܐܫ ܗܘܐ. ܐܡܝܪܗ ܐܘܦ ܓܪ̈ܡܐ ܡܩܕܝܬܘܢ ܩܕ ܛܠܩ ܐܙܠ. ܠܐ ܗܘܝܐ ܕܪܬ ܠܗ ܦܨܚܐ ܓܘ ܡܝ̈ܐ. ܠܐ ܗܘܝܐ. ܣܒܒ ܛܪܘ ܒܬ ܪܦܛ ܠܗ. So ܩܐ ܒܘܬ ܗܕܟ، ܡܘܕܝ ܝܘܚ ܒܚܙܝܐ ܠܐܟܐ؟ So ܥܐܕܐ ܕܦܨܚܐ ܒܐܬܝܐ ܝܠܗ، ܡܘܕܝ ܝܠܗ ܒܐܡܪܐ ܩܐܠܗ ܓܘ Exodus 12:20؟ ܡܢܝ ܒܩܪܝ ܠܗ ܩܐܠܗ؟ ܝܠܗ خروج، ܝܠܗ ܡܦܩܢܐ، ܟܬܒܐ ܕܬܪܝ، ܝܠܗ ܡܢ ܒܬܪ ܒܪܝܬܐ. ܡܦܩܢܐ، ܡܦܩܢܐ 12:20 ܡܘܕܝ ܝܠܗ ܒܐܡܪܐ؟ ܡܢܝ ܒܩܪܝ ܠܗ ܩܐܠܗ؟ ܠܝܬ ܩܪܝ ܠܗ. You shall not eat anything leavened. Leavened. Yeah. Yeah. In all your dwellings you shall eat unleavened bread. So, ܠܐ ܗܘܐ ܓܘܗ ܚܡܝܪܐ. So, ܚܒܪܐ ܕܚܡܝܪܐ ܡܘܕܝ ܝܠܗ ܡܥܢܝܐ ܒܐܬܝܐ ܠܐܟܐ؟ ܝܥܢܝ ܒܝܫܬܐ، ܝܥܢܝ ܒܝܫܬܐ. ܚܡܝܪܐ ܝܥܢܝ ܒܝܫܬܐ، ܝܥܢܝ ܒܝܫܬܐ. So، ܒܝܫܬܐ ܓܪܓ ܦܠܛܬ ܠܗ ܡܢ ܓܘ ܣܘܦܪܘܟ، ܒܐܡܪܐ ܝܠܗ، ܩܕ ܡܨܐ ܐܟܠܬ ܠܗ ܦܓܪܐ ܕܡܪܢ. ܠܐ ܒܥܝܬ ܡܪܬ ܒܝܫܬܐ ܝܢ ܝܘܠܦܢܐ ܒܝܫܐ. ܝܘܠܦܢܐ ܝܥܢܝ ܡܘ؟ ܦܘܩܕܢ̈ܐ ܝܥܢܝ ܡܘ؟ ܕܟܗܢ̈ܐ ܘܣܦܪ̈ܐ ܝܥܢܝ ܦܘܩܕܢ̈ܐ ܒܝܫ̈ܐ. ܠܐ ܝܠܗ ܒܣ ܡܥܢܝܐ ܦܘܩܕܢ̈ܐ ܝܢ ܝܘܠܦܢܐ. ܐܝܢܐ ܒܝܫܬܐ، ܐܝܬ ܓܘܗ ܒܝܫܬܐ، ܐܝܬ ܓܘܗ ܚܕ ܡܢܕܝ ܒܝܫܐ. So ܐܝܟܐ ܝܠܗ ܓܘܘܒܐ ܩܐܠܢ ܡܪܢ؟ ܓܘܘܒܐ ܝܠܗ ܩܐܠܢ ܓܘ ܡܬܝ 16:12. ܡܘ ܝܠܗ ܒܐܡܪܐ ܡܪܢ؟ ܐܝܐ ܡܢ ܒܬܪ ܡܢܗ ܝܠܗ، ܒܬܚܪܐ ܝܬܘܢ ܓܘ 16:6؟ 16:12 ܡܘ ܝܠܗ ܒܐܡܪܐ؟ ܠܐ ܝܬܘܢ ܪܒܐ ܙܝܪ̈ܐ. ܐܝ. ܡܐ ܝܚ ܟܠ ܦܠܛܘܢ، ܟܠ ܦܠܛܘܢ ܘܝܬܘܢ ܦܪܘܫܐ ܒܝ. 16:12. Yes. ܩܪܝ ܠܗ ܩܐܠܢ. Then they understood that he did not say to beware of the leaven of bread, but of the teaching of the Pharisees and Sadducees. ܪܒܐ ܨܦܝܝ. ܩܪܝ ܠܗ ܣܘܪܝܬ. ܗܝܓܗ ܦܘܪܡܝ ܠܗܘܢ ܬܠܡܝ̈ܕܐ ܕܠܐ ܐܡܝܪܗ ܗܘܝ ܗܫܝܪ ܡܢ ܚܡܝܪܐ ܕܠܚܡܐ، ܐܝܢܐ ܡܢ ܝܘܠܦܢܐ ܕܦܪ̈ܝܫܐ ܘܙܕܘܩܝ̈ܐ. ܪܒܐ ܨܦܝܝ. ܗܐ. حينئذ فهموا أنه لم يقل أن يتحرزوا من خمير الخبز، بل من تعليم الفريسيين والصدوقيين. ܪܒܐ ܨܦܝܝ. ܘܓܘ ܠܘܩܐ 12:1. Meanwhile, when a crowd of many thousand had gathered, so they were trampling on one another. Jesus began to speak first to the disciples, saying, "Be on your own guard, the yeast of the Pharisees, which is hypocrisy." ܪܒܐ ܨܦܝܝ. So ܡܘܕܝ ܝܠܗ yeast؟ ܝܢ ܚܡܝܪܐ ܝܠܗ ܒܝܫܬܐ. ܐܙܠܚ ܠܐܠܦ ܩܘܪ̈ܢܬܝܐ 5:8، ܡܢܝ ܝܠܗ ܦܘܠܛܐ؟ ܩܪܝ ܠܗ، please. ܐܠܦ ܩܘܪ̈ܢܬܝܐ 5:8. Therefore, let us keep the festival not with the old yeast, the yeast of the malice and the wickedness, but with the bread without yeast, the bread of sincerity and truth. ܒܣܡܐ ܓܢܟ. ܩܪܝ ܠܗ ܫܡܫܐ ܒܣܘܪܝܬ. ܣܒܒ ܕܐܗܐ ܥܒܕܚ ܥܐܕܐ، ܠܐ ܒܚܡܝܪܐ ܥܬܝܩܐ، ܘܠܐ ܒܚܡܝܪܐ ܕܒܝܫܘܬܐ ܘܕܡܪܝܪܘܬܐ، ܐܠܐ ܒܦܛܝܪܐ ܕܨܦܝܘܬܐ ܘܬܪܝܨܘܬܐ. ܚܙܝܡܘܢ ܐܝܐ ܝܠܗ ܕܝܠܗ ܒܐܡܪܐ ܗܝܟ ܚܕ ܠܐ ܡܙܝܕ ܡܢܕܝ ܠܗܡܙܡܢ ܕܐܠܗܐ. ܘܗܝܟ ܚܕ ܠܐ ܡܒܨܪ ܡܢܗ. So ܕܐܟܝ ܦܘܠܘܣ ܫܠܝܚܐ ܝܠܗ ܡܕܘܝܢ ܒܘܬ ܡܘܕܝ، ܒܐܡܪܐ ܓܪܓ ܥܒܕܚ، ܒܘܬ ܡܘܕܝ ܥܒܕܚ ܚܕܘܬܐ، ܒܘܬ ܡܘܕܝ ܥܒܕܚ ܥܐܕܐ، ܒܘܬ ܡܘܕܝ، ܒܘܬ ܦܛܝܪܐ، ܝܥܢܝ ܡܘܕܝ، ܝܥܢܝ ܒܘܬ ܦܓܪܐ ܕܡܪܢ، ܝܥܢܝ ܠܐ ܚܒܛܚ ܝܘܠܦܢܐ ܐܚܪܢܐ ܓܘܗ ܕܒܝܫܬܐ. ܚܒܪܐ ܝܠܗ ܒܝܫܬܐ. ܒܐܬܝܐ ܝܠܗ ܒܝܫܬܐ ܩܡܘ؟ ܣܒܒ ܒܪܢܫܐ ܡܝܬܘܝܐ ܝܠܗ ܝܘܠܦܢܐ ܩܐ ܓܢܗ ܒܟܝܦܗ، ܡܥܒܘܪܐ ܝܠܗ ܒܝܫܬܐ ܓܘ ܗܝܡܢܘܬܐ، ܡܥܒܘܪܐ ܝܠܗ ܒܝܫܬܐ ܓܘ ܦܪܡܝܬܐ ܕܟܬܒܐ ܩܕܝܫܐ. ܪܒܐ ܐܢܫ̈ܐ ܠܐ ܝܢܐ ܦܪܡܘܝܐ ܟܬܒܐ ܩܕܝܫܐ، so ܡܝܬܘܝܐ ܝܢܐ ܚܕ ܚܒܪܐ ܡܢ ܓܢܗ ܡܬܘܝܐ ܓܘܗ. ܗܘܝܐ ܝܠܗ ܚܡܝܪܐ، ܗܘ ܚܡܝܪܐ ܡܘ ܝܠܗ ܥܒܕܐ؟ ܒܙܝܕܐ ܝܠܗ. ܩܡܘ؟ ܣܒܒ ܡܛܝܐ ܝܠܗ ܪܒܐ ܐܢܫ̈ܐ. ܡܛܝܐ ܝܠܗ ܢܬܐ ܕܐܘܐ، ܘܐܘܐ ܝܗܒܠܗ ܠܩܐ ܕܐܘܐ، ܘܐܘܐ ܝܗܒܠܗ ܠܩܐ ܕܐܘܐ، ܗܘܝܐ ܝܠܗ ܚܡܝܪܐ. ܗܘܝܐ ܝܠܗ ܓܘܪܬܐ، ܗܘܝܐ ܝܠܗ ܒܝܫܬܐ ܪܒܐ ܓܘܪܬܐ، ܒܢܘܢ̈ܐ ܕܥܕܬܐ ܡܘܕܝ ܝܢܐ ܥܒܕܐ؟ ܒܚܛܝܐ ܝܢܐ، ܒܓܠܛܐ ܝܢܐ. ܩܡܘܕܝ ܪܒܐ ܚܫ ܠܗܘܢ، ܝܢ ܚܕܟܡܐ ܚܫ ܠܗܘܢ ܡܘܥܡܕܐ ܠܗܘܢ ܓܢܗ ܠܚܘܬܡܐ؟ ܣܒܒ ܓܠܛܐ ܩܡ ܡܦܪܡܝ ܠܗ ܩܐܠܗ ܚܕ ܓܪܓܐ. ܓܠܛܐ ܩܡ ܦܪܡܝ ܠܗ ܟܬܒܐ ܩܕܝܫܐ. So، ܐܡܝܪܗ ܩܝܡܚ ܐܙܠܚ ܡܥܡܕܚ ܚܕ ܕܘܟܬܐ ܐܚܪܬܐ. ܣܒܒ ܐܚܢܢ ܗܕܟܐ ܡܘܦܪܡ ܠܗܘܢ ܩܐܠܢ ܟܬܒܐ ܩܕܝܫܐ. ܡܢܝ ܡܘܦܪܡ ܠܗ؟ ܚܕ ܐܢܫܐ ܕܡܘܝܐ ܠܗ ܚܡܝܪܐ، ܡܘܬܝ ܠܗ ܝܢ ܒܝܫܬܐ ܓܘ ܗܡܙܡܢ ܕܐܠܗܐ. ܘܩܡ ܡܓܠܛ ܠܗܘܢ ܐܢܫ̈ܐ. So ܩܐ ܒܘܬ ܗܕܟ ܓܪܓ ܗܘ ܚܫܐ ܨܠܝ ܠܗ ܡܟ ܝܘܢܐ. ܪܒܐ ܨܦܝܝ. ܝܢ ܡܟ ܚܘܘ̈ܬܐ ܘܨܦܝܐ ܡܟ ܝܘܢܐ. ܐܠܐ ܩܘܪ̈ܢܬܝܐ 15:33 ܡܘ ܝܠܗ ܒܐܡܪܐ؟ ܒܐܡܪܐ: لا تضلوا، فإن المعاشرات الرديئة تفسد الأخلاق الجيدة. ܒܣܡܐ ܓܢܟܝ. ܩܪܝ ܠܗ ܩܐܠܢ ܒܣܘܪܝܬ. ܫܡܫܐ؟ 33. 15:33. ܠܐ ܚܠܛܝܬܘܢ، ܣܒܬ̈ܐ ܣܪ̈ܝܐ ܟܐ ܡܚܪܒܝ ܕܘܒܪ̈ܐ ܒܣܝܡ̈ܐ. ܒܐܡܪܐ ܠܐ ܦܝܫܝܬܘܢ ܡܘܚܠܛܐ، ܗܩܝܬ̈ܐ ܒܝܫ̈ܐ ܟܐ ܡܚܪܒܝ ܕܘܒܪ̈ܐ ܫܦܝܪ̈ܐ. ܫܘܠܢ̈ܐ ܫܦܝܪ̈ܐ ܪܒܐ ܓܗ̈ܐ ܦܝܫܐ ܝܢܐ ܡܘܚܪܒܐ. ܚܕ ܚܕ ܓܗ̈ܐ ܐܢܫ̈ܐ ܒܥܪܩܐ ܝܢܐ، ܠܐ ܝܢܐ ܦܝܫܐ ܗܪ ܓܘ ܥܕܬܐ. ܩܡܘ؟ ܣܒܒ ܒܗܘܝܐ ܝܠܗ ܗܡܙܡܬܐ ܒܛܝܠܬܐ. ܡܬܘܝܐ ܝܢܐ ܐܢܫ̈ܐ ܗܡܙܡܝܬ̈ܐ ܒܛܝܠ̈ܐ، ܐܝܡܢ ܕܗܡܙܡܝܬ̈ܐ ܕܡܚܪܘܬܐ. ܣܒܒ ܡܐ ܝܠܗ ܦܠܚܐ؟ ܣܛܢܐ. ܣܒܒ ܐܝܐ ܗܡܙܡܬܐ ܠܐ ܝܠܗ ܡܢ ܪܘܚܐ ܕܩܘܕܫܐ ܩܕ ܡܬܠܚܐ. ܚܙܝܡܘܢ، ܗܡܙܡܬܐ ܕܪܘܚܐ ܕܩܘܕܫܐ ܝܠܗ ܩܐ ܒܢܝܬܐ. Prophecy ܝܠܗ ܩܐ ܒܢܝܬܐ، ܠܐ ܝܠܗ ܩܐ ܡܬܠܚܬܐ. ܗܫܝܪ ܗܘܝܬܘܢ. ܐܝܢܐ ܡܘ؟ ܐܝܢܐ ܒܐܡܪܐ ܗܡܙܡܝܬ̈ܐ ܒܝܫ̈ܐ ܟܐ ܡܚܪܒܝ ܕܘܒܪ̈ܐ ܫܦܝܪ̈ܐ. ܫܘܠܢ̈ܐ ܫܦܝܪ̈ܐ، ܗܡܫܐ ܚܙܝܬܘܢ ܡܘܚܪܒܐ ܒܘܬ ܡܘܕܝ؟ ܒܘܬ ܚܕ ܗܡܙܡܬܐ، ܚܕ ܗܡܙܡܬܐ، ܚܕ ܗܡܙܡܬܐ ܟܐ ܡܚܪܒܐ ܚܕ ܒܝܬܐ ܟܡܐ. ܚܕ ܗܡܙܡܬܐ. ܚܕ ܗܡܙܡܬܐ ܒܝܫܬܐ ܟܐ ܥܒܕܐ ܡܘܕܝ؟ ܗܘܝܐ ܚܡܝܪܐ ܓܘܪܐ ܘܟܠܗ ܗܘ ܒܝܬܐ ܟܐ ܡܬܠܚܐ ܠܗ. ܡܘܕܝ ܝܠܗ ܒܐܡܪܐ ܓܘ ܛܝܡܬܐܘܣ ܕܬܪܝ، 2:17، ܟܘܬ ܝܠܗ ܦܘܠܛܐ ܩܪܝ ܠܗ. ܒܪܬܝ ܐܒܪ ܩܪܝܬܐ ܒܣܘܪܝܬ. ܕܩܝܩܐ ܚܕ ܕܩܝܩܐ، ܫܡܫܐ ܦܘܠܛܐ ܒܝܬ ܛܝܡܬܐܘܣ 2:17. ܗܡܙܡܢܝܗܝ ܐܝܟ ܥܒܪܚ ܒܬ ܕܒܩܐ ܕܘܟܐ، ܘܡܢܗ ܝܠܗ ܗܝܡܢܘܣ ܘܦܝܠܝܛܘܣ. ܪܒܐ ܨܦܝܝ. ܩܪܝ ܠܗ ܩܐܠܢ ܒEnglish. ܩܐ ܕܝܘܟܘܢ ܠܐ ܫܡܥ ܠܗ. 2:17. Their teaching will spread like, ܝܥܢܝ gangrene، ܚܙܝܬܘܢ ܥܕܢܐ ܓܪܡܐ ܟܐ ܡܘܫܪܐ ܒܙܝܕܐ. ܝܐ ܡܪܬ gangrene، ܠܐ؟ Gangrene ܚܙܝܬܘܢ؟ ܝܐ، ܗܐ؟ ܐܝ، ܐܘܢ ܝܠܗ، ܒEnglish ܝܠܗ gangrene. ܓܡܘ ܝܗܘܐ؟ ܝܗܘܐ ܓܪܡܐ ܢܝܚܐ ܢܝܚܐ ܒܙܝܕܐ، ܒܐܡܪܐ ܐܘܦ ܐܘܐ ܝܘܠܦܢܐ ܗܕܟ ܝܠܗ. ܢܝܚܐ ܢܝܚܐ ܫܪܐ ܒܘܚܪܐ، ܠܐ ܛܪܣ، ܟܐ ܡܚܪܒ. Cancer. ܠܐ ܒܣܡ، ܟܐ ܡܚܪܒ. ܐܝ ܒܒܐ. Their teaching will spread like gangrene. Among them are Hymenaeus and Philetus. ܡܬܝ 13:44 ܡܘ ܝܠܗ ܒܐܡܪܐ؟ ܩܕ ܐܙܠܚ ܠܕܗܝ ܦܬܐ ܐܚܪܬܐ. ܦܬܐ. ܡܢܕܪܫ ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܣܡܬܐ ܛܘܫܝܬܐ ܒܚܩܠܐ، ܐܝܡܢ ܕܚܙܝܐ ܠܗ ܚܕ ܐܢܫܐ ܛܘܫܝܐ ܠܗ، ܡܢ ܚܕܘܬܐ ܙܠܗ ܙܘܒܢܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܘܙܒܝܢܐ ܠܗ ܗܝ ܚܩܠܐ. ܪܒܐ ܨܦܝܝ. So ܠܐܟܐ ܡܘܕܝ ܒܥܐ ܡܕܥ ܠܢ ܟܬܒܐ ܩܕܝܫܐ؟ ܩܐ ܡܘܕܝ ܐܝܐ ܡܟܬܘܒܐ ܝܘܚ؟ So ܡܘܕܝ ܗܘܐ ܠܗ ܩܕ ܚܕ ܐܢܫܐ ܚܫ ܠܗ ܚܙܐ ܠܗ ܚܩܠܐ، ܐܝܢܐ ܚܙܐ ܠܗ ܓܘܗ ܡܘܕܝ؟ ܚܙܐ ܠܗ treasure ܓܘܗ، ܠܐ؟ ܡܪܓܢܝܬܐ ܓܘܗ، ܡܪܓܢܝܬܐ، ܛܝܡܢ̈ܐ. ܡܘ ܥܒܕ ܠܗ؟ ܚܫ ܠܗ ܟܠ ܡܢܕܝ ܩܡ ܙܒܢ ܠܗ ܘܐܬܐ ܠܗ ܩܕ ܙܒܢ ܠܗ. ܐܝܢܐ ܡܘ ܥܒܕ ܠܗ ܩܡܬܐ؟ ܒܐܡܪܐ ܛܘܫܝܐ ܠܗ ܐܢ ܡܪܓܢܝܬܐ. ܩܡܘ ܩܡ ܛܫܝ؟ ܩܕ ܚܕ ܐܚܪܢܐ ܠܐ ܡܨܐ ܡܘ ܥܒܕ ܠܗܘܢ؟ ܫܩܠ ܠܗܘܢ ܘܡܦܠܚ ܠܗܘܢ ܩܐ ܫܘܠܐ ܚܪܒܐ. زين، so ܡܘ ܥܒܕ ܠܗ؟ So ܡܪܢ ܡܘ ܥܒܕ ܠܗ؟ ܡܪܢ ܚܙܐ ܠܗ ܠܦܬܐ ܕܐܪܥܐ، ܐܘܐ ܚܩܠܐ ܝܗܘܐ ܦܬܐ ܕܐܪܥܐ. ܚܙܐ ܠܗ ܩܕ ܐܝܬܢ ܓܘܗ ܡܗܘܡܢ̈ܐ، ܐܝܬܢ ܓܘܗ ܐܢܫ̈ܐ ܙܕܝܩ̈ܐ، ܐܝܬܢ ܓܘܗ ܐܢܫ̈ܐ ܚܫܝܚ̈ܐ، ܡܘ ܐܬܐ ܠܗ؟ ܙܘܒܢ ܠܗ ܟܠ ܡܢܕܝ، ܝܥܢܝ ܡܘܕܝ؟ ܝܥܢܝ ܗܝ ܡܠܟܘܬܐ ܕܐܝܬ ܗܘܐ ܠܗ ܓܘ ܫܡܝܐ، ܝܕܥܝܬܘܢ ܐܚܢܘܟܘܢ ܐܝܬ ܠܘܟܘܢ ܩܛܥܐ ܡܢܗ ܐܕܝܘܡ ܝܘܡܐ. ܝܗܒܐ ܝܠܗ ܩܐܠܘܟܘܢ، ܙܘܒܢܐ ܝܠܗ ܩܐ ܕܝܘܟܘܢ. So ܡܘ ܥܒܕ ܠܗ؟ ܨܠܐ ܠܗ ܟܠ ܡܢܕܝ ܕܐܝܬ ܗܘܐ ܠܗ ܓܘ ܫܡܝܐ ܩܡ ܫܒܩ ܠܗ، ܩܡ ܙܒܢ ܠܗ، ܝܥܢܝ ܡܘ ܝܥܢܝ ܩܡ ܫܒܩ ܠܗ، ܘܩܡ ܙܒܢ ܠܗ ܗܝ ܚܩܠܐ ܒܕܡܗ. ܩܐ ܒܘܬ ܚܛܪ ܕܐܝܬܢ ܗܘܐ ܡܪܓܢܝܬܐ، ܕܐܝܬܢ ܗܘܐ treasure ܩܐ ܡܫܝܚܐ. ܟܠ ܡܢܕܝ ܕܐܝܬ ܗܘܐ ܠܗ ܓܘ ܫܡܝܐ ܩܡ ܫܒܩ ܠܗ، ܐܬܐ ܠܗ ܒܝܬ ܚܩܪܐ، ܩܡ ܡܡܚܐ ܠܗ ܓܢܗ ܙܩܝܦܐ، ܩܡ ܙܒܢ ܠܢ ܒܕܡܗ، ܩܡ ܙܒܢ ܠܗ ܗܝ ܚܩܠܐ ܩܐ ܒܘܬ ܚܛܪܘܟܘܢ. ܐܡܝܢ، ܐܡܝܢ. ܘܐܕܝܘܡ ܝܘܡܐ ܒܪܢܫܐ ܠܐ ܝܠܗ ܦܪܡܘܝܐ ܐܘܐ ܡܢܕܝ. So ܐܝܐ ܝܗܘܐ ܩܕ ܐܦܢ ܕܐܝܬܢ ܒܝܫܬܐ، ܐܝܢܐ ܐܢ ܛܒ̈ܐ ܡܪܢ ܗܡܫܐ ܒܬ ܛܫܐ ܠܗܘܢ. ܩܡ ܛܫܐ ܠܗܘܢ ܩܕ ܠܐ ܦܝܫܝ ܛܠܝܩ̈ܐ، ܣܒܒ ܒܥܐ ܠܗܘܢ ܩܕ ܡܦܠܚ ܠܗܘܢ ܩܐ prophecy. ܟܠ ܚܕ ܒܪܢܫܐ ܟܐ ܡܟܡܠ ܚܕ prophecy ܕܠܐ ܝܕܥܬܐ ܕܓܢܗ. ܟܠ ܚܕ ܒܪܢܫܐ. ܪܒܐ ܡܢ ܢܒܝ̈ܐ ܐܬܝܐ ܝܢܐ ܘܐܡܝܪܐ ܝܢܐ ܡܢܕܝܢ̈ܐ، ܐܝܢܐ ܗܡܢܝܬܘܢ ܓܢܗ ܙܐ ܠܐ ܝܢܐ ܝܕܝܥܐ ܡܘ ܝܢܐ ܐܡܝܪܐ ܘܩܡܘܕܝ ܝܢܐ ܐܡܝܪܐ. ܪܘܚܐ ܕܩܘܕܫܐ ܐܡܝܪܐ ܝܠܗ ܟܬܘܒ. ܐܫܥܝܐ ܒܟܬܒܐ ܝܗܘܐ، ܐܝܢܐ ܠܐ ܝܗܘܐ ܒܝܕܥܝܐ ܩܡܘܕܝ ܝܗܘܐ ܒܟܬܒܐ. So ܩܐ ܒܘܬ ܗܕܟ ܝܠܗ ܚܫܟܢܬܐ ܗܝ ܥܬܝܩܬܐ. ܐܝܢܐ ܒܗܪܐ ܝܠܗ ܓܘ ܕܗܝ ܚܕܬܐ ܣܒܒ ܩܡ ܡܟܡܠܐ ܠܗ، ܐܬܐ ܠܗ ܡܘܟܡܠܐ ܠܗ. ܪܒܐ ܨܦܝܝ. So all evil comes from the heart. ܒܝܫܬܐ ܡܐܝܟܐ ܝܐܬܝܐ؟ ܡܢ ܠܒܐ. So ܚܙܐ ܠܢ ܚܡܝܪܐ ܝܗܘܐ ܒܝܫܬܐ، ܠܐ؟ So ܡܐܝܟܐ ܝܐܬܝܐ؟ ܡܢ ܠܒܐ. ܡܘܕܝ ܐܡܝܪܗ ܡܪܢ؟ ܐܡܝܪܗ ܣܦܘ̈ܬܐ ܗܡܙܡܝ ܡܢ ܡܠܝܘܬܐ ܕܠܒܐ. ܐܢ ܠܒܐ ܐܝܬ ܓܘܗ ܒܝܫܬܐ، ܡܘ ܦܠܛܐ ܡܢ ܣܦܘ̈ܬܐ؟ ܒܝܫܬܐ. ܪܒܐ ܨܦܝܝ. ܐܢܝ ܕܝܢܐ ܒܟܬܒܐ ܟܬܒܝ. ܕܪܢܓܝܐ؟ ܪܒܐ ܒܣ، ܒܣܡܐ ܓܢܘܟ. ܡܬܝ 12:34، ܟܠ ܕܝܠܗ ܦܘܠܛܐ ܩܪܝ ܠܗ. ܡܬܝ 12:34، please. ܫܡܫ. يا أولاد الأفاعي، كيف تقدرون أن تتكلمون بالصالحات وأنتم أشرار؟ فإنه من فضلة القلب يتكلم الفم. ܒܣܡܐ ܓܢܗ، ܪܒܐ ܨܦܝܬܐ ܕܝܘ ܩܪܝܐ ܠܗ. ܣܘܪܬ ܫܡܫ. ܝܐ ܙܪܥܐ ܕܐܟܕܢ̈ܐ، ܕܐܟܝ ܡܨܝܬܘܢ ܛܒ̈ܬܐ ܠܗܡܙܘܡܐ ܟܕ ܒܝܫ̈ܐ ܝܬܘܢ؟ ܣܒܒ ܡܢ ܙܘܕܢܝܘܬܐ ܕܠܒܐ ܟܐ ܗܡܙܡ ܦܘܡܐ. I was listening. ܪܒܐ ܨܦܝܝ. So ܡܘܕܝ ܒܚܙܝܐ؟ ܡܪܢ ܡܕܘܥܐ ܝܠܗ ܩܐ ܕܝܢ، ܩܕܡܝܬܐ ܗܘܐ ܠܗ ܒܩܪܝܘ ܙܪܥܐ ܕܚܘܘ̈ܬܐ، ܕܐܟܕܢ̈ܐ، ܠܐ؟ ܩܡܘ؟ ܣܒܒ ܡܘܕܝ ܝܠܗ؟ ܚܘܘܐ ܡܘܕܝ ܝܠܗ ܒܐܡܪܐ ܡܪܢ؟ ܘܐܝܡܢ ܚܘܘܐ ܨܠܐ ܠܗ ܐܝܢܐ ܡܚܝܘܢܐ ܨܦܝܐ. ܡܘܕܝ ܠܝܬ ܗܘܐ ܠܗ ܣܛܢܐ؟ ܨܦܝܘܬܐ. ܐܝܢܐ ܐܝܬ ܗܘܐ ܠܗ ܚܟܡܬܐ ܕܚܘܘܐ. ܐܝܢܐ ܠܝܬ ܗܘܐ ܠܗ ܨܦܝܘܬܐ ܕܝܘܢܐ. So ܐܝܢܝ ܝܠܗ ܒܥܝܐ ܠܗ ܡܢ ܩܕ ܡܨܚ ܒܘܬ ܣܛܢܐ، ܒܘܬ ܨܦܝܘܬܐ. ܚܝܠܐ ܐܘܢ ܒܬ ܝܗܒܠܢ. ܐܝܢܐ ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܝܕܥܝܬܘܢ ܩܕ ܟܠ ܡܢܕܝ ܦܠܛ ܣܒܒ ܡܢ ܙܘܕܢܝܘܬܐ ܕܠܒܐ ܟܐ ܗܡܙܡ ܦܘܡܐ. ܝܥܢܝ ܡܘܕܝ ܝܠܗ ܙܘܕܐ؟ ܚܕ glass ܐܢ ܗܪ ܗܘ ܒܕܪܝܐ ܡܝܐ ܓܘܗ ܡܘ ܒܬ ܬܦܩܝ؟ ܡܝܐ. ܐܢ ܗܪ ܗܘ ܒܕܪܝܐ ܚܕ ܡܢܕܝ ܚܪܒܐ ܓܘܗ ܡܘ ܒܬ ܬܦܩ؟ ܡܢܕܝ ܚܪܒܐ. So ܐܘܦ ܠܒܐ ܐܢ ܡܠܬ ܠܗ ܡܢܕܝ ܚܪܒܐ ܡܘ ܦܠܛܝ ܡܢ ܣܦܘ̈ܬܐ؟ ܣܒܒ ܣܦܘ̈ܬܐ ܝܢܐ ܦܘܡܐ ܕglass، ܠܐ ܓܪܓ ܦܠܛܝ ܡܢ ܚܕ ܕܘܟܬܐ. So ܦܠܛܝ ܡܢ ܣܦܘ̈ܬܐ ܒܘܫ ܣܢܝܐ ܝܠܗ ܡܢ ܟܠ ܡܢܕܝ. ܩܡܘ؟ ܣܒܒ ܟܪܒܐ ܘܣܢܝܬܐ ܘܦܘܠܓܐ ܟܠܗ ܡܢ ܣܦܘ̈ܬܐ ܦܠܛܝ. ܒܚܪܬܐ ܗܡܙܡܚ ܒܣ ܠܫܢܐ. ܡܘܕܝ ܝܠܗ ܒܐܡܪܐ ܓܘ Genesis 6:5؟ ܦܩܕ، ܒܪܝܬܐ 6:5. ورأى الرب أن شر الإنسان قد كثر في الأرض، وأن كل تصرف ܡܪܝ ܩܪܐ ܠܗ ܩܐܝ. ܝܠܐ ܦܘܠܘܣ. Genesis 6:5 ܡܪܝ ܦܘܠܘܣ ܩܪܝ. Then the Lord saw that the wickedness of man was great on the earth, and that every intent of the thoughts of his heart was only evil continually. ܪܒܐ ܨܦܝܝ. So ܡܘ ܚܙܐ ܠܗ؟ ܚܘܫܒܐ ܕܒܪܢܫܐ ܟܠܗ ܡܠܝܐ ܝܗܘܐ ܒܝܫܬܐ. ܩܪܝ ܠܗ ܒܣܘܪܬ ܩܐܠܢ. ܚܙܐ ܠܗ ܡܪܝܐ ܙܝܕ ܠܗ ܒܝܫܬܐ ܕܒܪܢܫܐ ܒܐܪܥܐ، ܘܟܠ ܝܣܪܐ ܕܚܘܫܒܐ ܕܠܒܗ ܗܪ ܒܝܫܐ ܟܠ ܝܘܡ. ܪܒܐ ܨܦܝܝ. So ܚܘܫܒܐ ܕܒܪܢܫܐ ܟܠ ܝܘܡ ܝܗܘܐ ܡܘܕܝ؟ ܟܠ ܝܘܡ. ܠܐ ܚܕ ܝܘܡܐ ܗܝܟܠܐ. ܩܐ ܡܘܕܝ ܐܠܗܐ ܥܒܕ ܠܗ ܛܘܦܢܐ ܠܐܪܥܐ؟ ܚܘܫܒܐ ܕܒܪܢܫܐ ܝܗܘܐ ܒܝܫܬܐ. So ܝܗܘܐ ܡܟܡܠܬܐ ܕprophecy، ܩܕ ܦܝܫܐ ܗܘܐ ܐܪܥܐ ܚܪܩܬܐ، ܣܒܒ ܒܪܢܫܐ ܠܒܗ ܡܠܝܐ ܝܗܘܐ ܡܘܕܝ؟ ܒܝܫܬܐ. ܪܒܐ ܨܦܝܝ. ܐܠܐ ܩܪܐ ܠܗ ܩܐܠܢ ܐܙܝܟܝܐܠ، ܐܙܝܟܝܐܠ 11:19. ܣܒܒ ܐܪܚܢ. I will give them an undivided heart and put a new spirit in them. I will remove from them their heart of stone and give them a heart of flesh. ܪܒܐ ܨܦܝܝ. ܘܐܝܐ ܐܝܟܐ ܒܩܪܚ ܠܗ ܚܕܐ ܓܗܐ ܐܚܪܬܐ؟ ܡܨܚ ܩܪܚ ܠܗ ܓܘ ܐܪܡܝܐ 31، ܡܢ 31 ܠ34. ܡܥܢܐ ܒܬ ܫܩܠܢ ܠܗ ܠܒܐ ܕܟܐܦܐ ܡܢܘܟܘܢ ܘܒܝܗܒܢ ܠܘܟܘܢ ܠܒܐ ܕܒܣܪܐ. ܝܥܢܝ ܡܘܕܝ ܠܒܐ ܕܒܣܪܐ؟ ܩܡ ܐܢܝ ܠܒܗ ܟܐܦܐ ܝܗܘܐ؟ ܠܐ. ܐܝܢܐ ܡܘܕܝ ܝܗܘܐ ܠܒܐ؟ ܒܝܫܐ. ܠܒܐ ܒܝܫܐ، ܠܒܐ ܕܟܐܦܐ ܝܠܗ ܠܒܐ ܕܒܝܫܬܐ. ܣܒܒ ܐܡܪܐ ܡܢ ܠܒܘ̈ܬܐ ܟܐ ܗܡܙܡܝ ܣܟܘ̈ܬܐ، ܡܢ ܙܘܕܢܘܬܐ ܕܠܒܐ. So ܠܒܗ ܡܠܝܐ ܝܗܘܐ ܒܝܫܬܐ، ܒܝܗ ܗܘܐ ܡܚܛܛܐ ܕܟܐܦܐ ܓܘܗ، ܝܥܢܝ ܠܝܬ ܗܘܐ ܠܗ ܪ̈ܚܡܐ، ܠܝܬ ܗܘܐ ܠܗ ܚܘܒܐ، ܠܝܬ ܗܘܐ ܠܗ ܚܢܢܐ. ܚܙܝܡܘܢ ܐܢܐ ܕܝܢܐ ܒܚܫܐ ܓܘ ܕܐܢܐ ܐܬܪ̈ܘܬܐ ܕܐܟܝ ܝܢܐ ܒܩܛܠܐ ܒܪܢܫܐ. ܚܙܝܡܘܢ ܕܐܟܝ ܝܢܐ ܒܩܛܠܐ ܒܪܢܫܐ. ܩܡܘ؟ ܣܒܒ ܠܝܬ ܠܗ ܠܒܐ ܕܒܣܪܐ. ܠܝܬ ܠܗ ܠܒܐ ܕܪ̈ܚܡܐ، ܠܝܬ ܠܗ ܠܒܐ ܩܕ ܦܝܫܝ ܒܚܫܐ ܚܕ ܒܪܢܫܐ. ܩܡܘ؟ ܣܒܒ ܠܐ ܝܢܐ ܒܢܘܢ̈ܐ ܕܐܠܗܐ. ܡܘܕܝ ܝܠܗ ܒܐܡܪܐ؟ ܝܗܒܢ ܠܘܟܘܢ ܠܒܐ ܕܒܣܪܐ، ܘܐܚܬܘܢ ܒܬ ܗܘܝܬܘܢ ܒܢܘܢܝ، ܘܐܢܐ ܒܬ ܗܘܢ ܐܠܗܐ ܩܐ ܕܝܘܟܘܢ. So ܠܐܟܐ ܡܘܕܝ ܝܠܗ ܡܦܪܡܐ ܟܬܒܐ ܩܕܝܫܐ؟ ܩܕ ܐܢܝ ܠܐ ܝܢܐ ܒܢܘܢ̈ܐ ܕܐܠܗܐ. ܐܢ ܗܘܝ ܒܢܘܢ̈ܐ ܕܐܠܗܐ، ܠܐ ܡܨܝ ܩܛܠܝ ܗܘܘ ܒܕܐܝܐ ܐܘܪܚܐ. ܠܐ ܡܨܝ ܥܒܕܝ ܗܘܘ ܓܘ ܚܕ ܕܝܢܐ ܥܒܕܐ. ܚܙܝܡܘܢ؟ So ܐܠܗܐ ܦܪܫܘܟܘܢ ܝܠܗ ܡܢܗ. ܗܡܫܐ ܝܠܗ، ܚܙܝܡܘܢ، ܬܪܝ ܦܨܠ̈ܐ ܐܢܫ̈ܐ ܓܘ ܕܘܢܝܐ. ܚܕ ܐܢܝ ܝܠܗ ܠܝܡܝܢܐ ܕܡܫܝܚܐ ܘܚܕ ܐܢܝ ܝܠܗ ܠܣܡܠܐ. ܟܠܢ ܓܘ ܕܘܢܝܐ ܗܕܟ ܝܘܚ. ܟܠܢ ܝܘܚ ܠܙܩܝܦܐ ܥܡ ܡܪܢ. ܝܢ ܝܘܚ ܠܝܡܝܢܐ ܝܢ ܝܘܚ ܠܣܡܠܐ. ܡܢܝ ܝܘܢ؟ ܚܙܝܡܘܢ؟ ܝܥܢܝ ܐܢ ܬܚܡܢܝܬܘܢ ܗܘ ܕܣܡܠܐ ܚܕܟܐ ܗܘܐ ܦܪܡܝܢܐ ܒܬ ܐܡܪ ܗܘܐ ܐܝܟܐ ܡܢ ܓܪܒܢ ܐܘܦ ܓܗܐ ܐܡܪܢ ܐܘܐ ܗܐ ܝܠܗ ܐܠܗܐ ܩܕ ܦܪܩܢ. ܐܝܢܐ ܠܐ ܡܨܐ. ܐܝܢܐ ܠܐ ܡܨܐ. ܐܘܦ ܩܐ ܓܪܒܬܐ ܠܐ ܡܨܐ. ܩܡܘ؟ ܣܒܒ ܠܐ ܝܠܗ ܦܪܝܫܐ ܒܘܬ ܐܠܗܐ، ܠܐ ܝܠܗ ܒܪܘܢܐ ܕܐܠܗܐ ܡܢ ܫܘܪܝܐ. ܐܡܪܐ ܝܕܥܢ ܗܘܐ ܠܘܟܘܢ ܗܠܐ ܐܪܥܐ ܠܐ ܝܗܘܐ ܦܝܫܬܐ ܡܘܬܒܬܐ. ܐܢܐ ܝܕܥܢ ܗܘܐ ܠܘܟܘܢ. ܝܕܥܢ ܗܘܐ ܠܘܟ ܗܠܐ ܐܢܬ ܠܐ ܓܘ ܟܣܐ ܕܝܡܘܟ. ܐܪܡܝܐ 1:5. ܐܡܪܐ ܝܕܥܢ ܗܘܐ ܠܘܟ ܗܠܐ ܐܢܬ، ܐܢܐ ܩܡ ܙܟܪܢܘܟܘܢ ܓܘ ܟܣܐ ܕܝܡܘܟܘܢ. So ܐܝܟܐ ܡܘܕܝ؟ ܝܗܘܐ ܦܓܪܐ، ܠܐ، ܝܠܗ ܗܝ ܓܢܐ، ܐܠܗܐ ܝܗܘܐ ܐܬܪܐ ܠܐ ܒܝܗ. ܐܠܗܐ ܐܡܝܪܗ ܩܐܠܘܟ ܚܘܫ، ܐܢܬ ܝܗܘܐ ܕܛܦܠ. ܚܙܝܡܘܢ؟ So ܐܢܝ ܝܢܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܪܒܐ ܨܦܝܝ. Psalms 51:10، ܒܚܝܠܐ ܕܗܡܙܡ ܠܢ ܡܢܢ ܝܠܗ ܚܕ ܡܢ ܫܒܥܐ ܕܬܝܒܘܬܐ، ܫܒܥܐ ܡܙܡܘܪ̈ܐ ܕܬܝܒܘܬܐ. ܡܢܝ ܩܪܝ ܠܗ ܩܐܠܢ 51:10، please. قلبا نقيا اخلق في يا الله، وروحا مستقيما جدد في داخلي. ܪܒܐ ܨܦܝܝ. ܐܡܪܐ ܝܠܗ ܡܬܒ ܓܘܝ ܠܒܐ ܚܕܬܐ. ܠܐ؟ ܩܐ ܡܘܕܝ؟ ܣܒܒ ܒܥܐ، ܡܘܕܝ ܒܥܐ ܡܠܟܐ ܕܘܝܕ؟ ܠܒܗ ܗܘܐ ܚܕ. ܐܡܪܐ ܐܚܪܢܐ ܠܐ ܒܥܝܢ ܗܘܐ ܦܠܓܐ ܕܠܒܝ ܐܪܥܢܝܐ ܘܦܠܓܐ ܫܡܝܢܝܐ. ܒܥܝܢ ܟܠܗ، ܡܠܟܐ ܝܠܗ، ܡܠܟܐ. ܡܨܐ ܟܠ ܡܢܕܝ ܛܠܒ ܓܘ ܕܘܢܝܐ ܐܝܕܗ ܡܛܝܐ ܥܠܗ. ܐܝܢܐ ܠܐ ܝܠܗ ܬܚܡܘܢܐ ܒܣ ܕܗܘ ܡܢܕܝ. ܠܐ ܝܠܗ ܬܚܡܘܢܐ ܠܐܟܐ ܡܐܟ ܡܠܟܐ ܫܠܝܡܘܢ. ܡܘ ܝܠܗ ܬܚܡܘܢܐ؟ ܐܡܪܐ ܝܠܗ ܠܒܝ ܥܒܕ ܠܗ ܚܕ. ܠܐ ܒܥܝܢ ܐܚܪܢܐ ܡܢܕܝ ܕܐܪܥܐ. ܐܢܐ ܡܠܟܐ، ܟܠ ܡܢܕܝ ܕܒܥܝܢ ܡܨܢ، ܠܐ ܐܚܪܢܐ. ܩܡܘ؟ ܣܒܒ ܡܠܟܐ ܒܘܫ ܐܝܬ ܠܗ ܫܗܘܬܝܬ̈ܐ ܪܒܐ. ܟܡܐ ܕܗܘܬ ܙܢܓܝܢ، ܫܗܘܬܝܬ̈ܘܟ ܒܘܫ ܪܒܐ. ܐܢ ܗܘܐ ܠܘܟ 10 ܕܘܠܪ̈ܐ ܒܘܫ ܙܘܕܐ ܡܢܝ، ܒܥܝܬ 10 ܕܘܠܪ̈ܐ ܒܘܫ ܙܘܕܐ ܡܢܝ. So، ܐܢ ܗܘܐ ܠܘܟ ܚܕܟܐ ܙܘܙ̈ܐ ܒܘܫ ܪܒܐ، ܫܗܘܬܝܬ̈ܘܟ ܒܘܫ ܒܙܝܕܝ، ܓܘܪܒܘܟ ܒܘܫ ܒܙܝܕܝ. So ܩܐ ܒܘܬ ܗܕܟ ܠܐ ܝܠܗ ܕܐܠܗܐ ܩܝܡܝܬܘܢ ܟܠܘܟܘܢ ܝܢܐ ܩܪܝܡܐ ܠܬܘ، ܣܒܒ ܐܠܗܐ ܝܕܥ ܟܡܐ ܝܠܗ ܙܒܘܢܘܬܘܟܘܢ، ܟܡܐ ܝܠܗ ܚܝܠܘܟܘܢ، ܐܚܬܘܢ ܠܐ ܝܕܥܝܬܘܢ. ܗܘ ܝܕܥ ܡܘܕܝ ܝܠܗ ܙܒܘܢܘܬܢ ܘܡܘܕܝ ܝܠܗ ܚܝܠܢ. ܪܒܐ ܨܦܝܝ. The book of Psalms is one of the greatest books of songs and poems in the Bible. ܝܥܢܝ ܝܠܗ ܟܬܒܐ ܕܙܡܪ̈ܝܬܐ ܘܕܫܥܪ̈ܐ ܗܘ ܒܘܫ ܚܝܠܢܐ ܓܘ ܟܬܒܐ ܩܕܝܫܐ ܝܠܗ ܡܙܡܘܪܐ. ܡܙܡܘܪܐ. So، Psalms 25 consists of 22 verses. ܚܙܝܡܘܢ، ܡܙܡܘܪܐ ܕ25 ܐܝܬܢ ܓܘܗ 22، ܡܘܕܝ؟ 22 ܓܪ̈ܓܐ، ܠܐ؟ ܘܟܠܗ ܐܢ ܩܪܝܬܘܢ ܠܗ in Hebrew، ܝܢܐ alphabetical، ܝܢܐ ܡܢ ܐܠܦ ܗܠ ܬܘ. ܒܘܬ ܠܫܢܐ ܕܥܒܪܝܐ، ܩܡܘ؟ ܩܕ ܡܕܥܝܢ ܠܘܟܘܢ ܪܘܚܐ ܕܩܘܕܫܐ ܝܠܗ ܒܟܬܒܐ ܟܬܒܐ ܩܕܝܫܐ. ܠܐ ܝܠܗ ܒܐܝܕܐ ܕܒܪܢܫܐ. ܐܝܡܢ ܕܝܗܘܐ ܒܟܬܒܐ ܡܠܟܐ ܕܘܝܕ ܠܐ ܝܗܘܐ ܒܝܕܥܝܐ ܩܡܘ. ܐܝܢܐ ܐܢ ܐܬܐ ܩܪܝ ܠܗ ܡܠܟܐ ܕܘܝܕ ܓܢܗ ܥܓܘܒܐ ܝܗܘܐ. ܣܒܒ ܐܢ ܐܬܬ ܫܩܠܬ ܠܗ ܒܠܫܢܐ ܕܥܒܪܝܐ، ܝܠܗ 22 ܓܪ̈ܓܐ، ܐܝܬܠܗ 22 alphabets، ܐܠܦ ܗܠ ܬܘ. So، ܐܢ ܩܪܬ ܠܗ ܡܢ 1 ܗܠ 22، ܘܐܝܬܠܢ ܐܚܪܢܐ ܡܙܡܘܪ̈ܐ ܗܪ ܗܕܟ. ܐܚܟܝ ܐܘܐ ܝܠܗ ܚܕ ܡܢ ܡܬܠ̈ܐ ܕܝܘܢ ܡܝܬܘܝܐ ܩܐ ܕܝܘܟܘܢ ܩܕ ܦܪܡܝܬܘܢ ܩܕ ܪܘܚܐ ܕܩܘܕܫܐ ܝܠܗ ܒܟܬܒܐ. ܚܙܝܡܘܢ ܓܘ ܒܘܟܐ ܕܐܝܙܝܐ، ܡܢܕܪܫ ܐܢ ܐܙܠ chapter 53، ܩܦܠܐܘܢ 53، ܝܠܗ ܕܘܙܘܬܐ ܫܥܪܐ. ܐܢ ܩܪܬ ܠܗ ܒܠܫܢܐ ܕܥܒܪܝܐ ܒܟܠܝܐ ܡܣܬܘ. ܝܠܗ ܡܐܟ ܫܥܪܐ ܟܠܗ. ܟܠܗ ܝܠܗ ܫܥܪܐ. ܝܠܗ ܐܬܝܬܐ ܕܡܪܢ ܘܡܚܝܬܐ ܠܙܩܝܦܐ ܘܫܩܠܬܐ ܕܓܢܗ̈ܬܢ ܘܟܠܗ ܐܢ ܩܡܟܝ̈ܐ ܕܐܟܠ ܘܟܠܗ ܥܪܘܒܬܐ ܕܓܘ ܦܬܐ، ܟܠܗ ܐܢ ܡܚܝܬܐ، ܝܠܗ ܓܘ ܕܐܝܐ 53. ܐܝܢܐ ܐܢ ܩܪܬ ܠܗ ܒܠܫܢܐ ܕܥܒܪܝܐ، ܡܣܬܘ ܒܟܠܝܐ ܣܒܒ ܝܠܗ ܫܥܪܐ. ܩܡܘ؟ ܣܒܒ ܐܝܡܢ ܫܥܪܐ ܐܡܪܬ ܠܗ ܘܫܚܠܦܬ ܠܗ ܚܕ ܠܫܢܐ ܐܚܪܢܐ، ܐܝܢܐ ܡܥܢܝܐ ܠܐ ܛܠܩ، ܗܪ ܗܘ ܡܥܢܝܐ ܝܠܗ، ܐܦܢ ܕܠܐ ܝܠܗ ܠܫܢܐ. ܐܦܢ ܕܝܠܗ ܠܫܢܐ ܕܥܒܪܝܐ، ܐܦܢ ܩܪܬ ܠܗ ܒܥܪܒܝ، ܩܪܬ ܠܗ ܒEnglish، ܡܥܢܝܐ ܠܐ ܫܒܩ ܪܘܚܐ ܕܩܘܕܫܐ ܩܕ ܛܠܩ ܕܗܡܙܡܢ. ܐܝܢܐ ܒܥܝܢ ܡܕܥܝܢ ܠܘܟܘܢ ܩܕ ܚܕ ܡܢ ܫܥܪ̈ܐ ܝܠܗ ܒܟܬܒܐ ܝܠܗ ܐܫܥܝܐ ܓܘ ܩܦܠܐܘܢ 53. ܐܝܡܢ ܕܐܙܠܝܬܘܢ ܒܝܬܐ ܩܪܝܬܘܢ 53، ܘܚܙܝܡܘܢ ܘܓܪܒܘܢ ܡܘܕܘܢ ܫܥܪܐ ܒܣܘܪܬ ܙܐ ܡܨܝܬܘܢ ܥܒܕܝܬܘܢ، ܡܬܝܬܘܢ ܚܒܪ̈ܢܐ ܠܐܘܕܠܐ، ܥܒܕܝܬܘܢ ܚܕ ܐܘܢܝܬܐ ܒܣܝܡܬܐ ܓܘ ܐܝܕܐ. ܣܒܒ ܪܒܐ ܝܠܗ ܚܝܠܢܐ. ܪܒܐ ܝܠܗ ܚܝܠܢܐ. So ܒܚܙܝܐ ܝܘܚ ܩܕ ܐܚܟܝ ܒܘܬ ܠܫܢܐ ܕܥܒܪܝܐ ܡܨܚ ܡܬܚ ܠܗ ܠܐܘܕܠܐ ܘܚܙܚ ܠܗ، ܡܝܢܘܟܘܢ ܚܕ ܝܘܡܐ ܚܕ ܥܒܪܝܐ ܠܐܟܐ ܩܕ ܩܪܝ ܠܗ ܩܐܠܘܟܘܢ ܒܘܬ ܠܫܢܐ ܕܥܒܪܝܐ، ܩܕ ܫܡܥܝܬܘܢ ܠܗ ܕܐܟܝ ܝܠܗ ܫܥܪܐ ܒܐܬܝܐ ܘܒܕܒܩܐ ܠܐܘܕܠܐ ܒܘܬ ܠܫܢܐ ܕܥܒܪܝܐ. 53. So، ܡܘܕܝ ܦܪܡܘܝܐ ܠܐܟܐ؟ ܩܕ ܐܠܗܐ ܗܕܟܐ ܟܐ ܦܠܚ. ܡܪܢ ܡܢܘܟܘܢ، ܡܪܢ ܡܢܘܟܘܢ، ܐܠܗܐ ܒܪܟ. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܕܐܟܝ ܝܠܗ ܦܠܚܐ ܪܘܚܐ ܕܩܘܕܫܐ. ܗܝ ܥܕܢܬܐ ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܒܟܬܒܐ ܡܠܟܐ ܕܘܝܕ ܓܘ ܡܙܡܘܪܐ 25. ܐܝܢܐ ܝܠܗ 22 ܓܪ̈ܓܐ. ܘܐܝܬܠܢ ܐܘܦ ܐܢܝ ܡܐܟ ܕܝܢ ܐܝܬܠܗܘܢ ܡܢ ܐܠܦ ܗܠ ܬܘ. ܐܝܢܐ ܗܡܙܡܬܗ ܠܐ ܝܠܗ ܡܐܟ ܕܝܢ. ܗܡܙܡܬܗ ܠܐ ܝܠܗ ܡܐܟ ܕܝܢ. So ܡܘܕܝ ܝܠܗ ܗܘܝܐ؟ ܗܘܝܐ ܝܠܗ ܫܘܚܠܦܐ ܓܘܗ. ܐܝܢܐ ܟܠܗ ܝܠܗ 22 verses، ܘܟܠ ܚܕ ܝܠܗ ܫܘܪܝܬܐ، ܝܥܢܝ ܗܘ ܩܕܡܝܐ ܝܠܗ ܐܠܦ، ܗܘ ܓܪܓܐ ܩܕܡܝܐ. ܗܘ ܕܬܪܝ ܫܘܪܝܐ ܝܠܗ ܒܒܝܬ. ܗܘ ܕܬܠܬܐ ܫܘܪܝܐ ܝܠܗ ܒܓܡܠ. ܘܗܕܟܐ ܗܠ ܬܘ. ܐܘܐ ܠܐ ܝܠܗ ܫܘܠܐ ܕܪܘܚܐ ܕܩܘܕܫܐ؟ ܘܒܕ ܐܬܚ ܚܙܚ ܪܒܐ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ ܗܕܟ ܦܝܫܐ ܟܬܝܒܐ. ܩܕ ܚܕ ܐܢܫܐ ܠܐ ܒܩܪ ܡܢܝ ܝܠܗ ܟܬܝܒܐ ܟܬܒܐ ܩܕܝܫܐ. ܣܒܒ ܦܐܫ ܡܘܢܚܦܐ. ܥܓܒܢܐ ܝܠܗ ܟܬܒܐ ܩܕܝܫܐ ܘܐܝܬܢ ܪܒܐ ܓܘܗ ܐܢ ܙܩܪܚ ܘܚܙܚ ܘܛܒܚ ܘܦܪܣܚ. ܚܙܝܡܘܢ، ܐܢ ܐܢܐ ܝܠܢ ܡܢ ܓܒܐ ܕܝܢܐ ܗܕܟܐ ܗܘܝܐ ܪܒܐ ܗܘܢܢ̈ܐ ܘܦܪܡܝܢ̈ܐ ܒܕ ܐܢܐ games ܕܝܢܐ ܒܬܒܥܐ ܩܡ تلفزيون، ܐܢ ܗܝ ܥܕܢܐ ܡܬܝ ܗܘܐ ܠܗ ܟܬܒܐ ܩܕܝܫܐ ܫܩܠܝ ܗܘܐ ܠܗ ܒܣ ܒܪܝܬܐ، ܫܩܠܝ ܗܘܐ ܠܗ ܒܢܘܫܗ ܒܪܝܬܐ، ܣܕܪܝ ܗܘܐ ܠܗ ܘܙܩܪܝ ܗܘܐ ܠܗ، ܦܠܛܝ ܗܘܐ ܓܘܗ ܫܟܠܐ ܕܡܪܢ ܝܫܘܥ ܡܫܝܚܐ. ܒܣ ܒܪܝܬܐ. ܒܣ ܒܪܝܬܐ. ܐܢ ܣܕܪܝ ܠܗ، ܐܝܐ ܥܕܢܐ ܕܝܢܐ ܡܥܒܘܪܐ ܕܐܢܐ ܡܢܕܝܢ̈ܐ ܕܘܓܠܐ، ܠܕܐܢܐ games، ܠܕܐܢܐ ܛܘܠܝܬ̈ܐ، ܐܢܐ ܓܘܢܩ̈ܐ ܘܚܡܬ̈ܐ، ܐܢ ܡܬܝ ܠܗ ܗܘܢ ܠܐܘܕܠܐ، ܐܢܐ youth ܕܝܢܐ ܒܐܬܝܐ ܠܐܟܐ ܡܥܒܘܪܐ ܥܕܢܐ ܒܘܬ ܡܢܕܝܢ̈ܐ ܒܛܝܠܐ، ܫܒܘܩ ܡܝܬܝ ܠܗ ܘܡܬܝ ܠܗ. ܐܡܪܝ ܩܐܠܗ ܐܢܬ ܡܫܬܐܠܢܘܬܘܟ ܝܠܗ ܣܕܪܬ ܠܗ ܐܘܐ ܟܬܒܐ ܕGenesis، ܐܝܐ group، ܣܕܪܝ ܠܗ ܘܡܬܝ ܠܗ ܠܐܘܕܠܐ ܘܡܕܥܪܝ ܠܗ، ܘܒܚܙܝܬ ܚܕ ܡܢܕܝ ܥܓܒܢܐ ܒܬ ܦܠܛ. ܘܗܝ group ܐܚܪܬܐ ܗܠ ܡܦܩܢܐ، ܘܗܝ group ܐܚܪܬܐ ܗܠ ܟܬܒܐ ܐܚܪܢܐ. ܗܕܟܐ ܥܒܕܘܢ ܩܐ ܓܘܢܩ̈ܐ. ܠܐ ܡܝܡܘܢ ܐܡܪܘܢ ܩܐܠܗ ܬܪܝ ܚܒܪ̈ܢܐ ܟܠ ܚܕ ܫܕܪܘܢ ܐܡܝܢܐ ܚܕܝܐ ܕܝܢ ܫܝܟܓܘ. ܠܐ، ܡܦܠܚܘܢ ܠܗܘܢ. ܣܒܒ ܗܝ ܥܕܢܐ ܕܝܢܐ ܡܕܘܝܐ ܘܡܥܒܘܪܐ ܝܢܐ ܥܕܢܐ ܡܘܕܠܐ، ܡܘܕܝ ܝܢܐ ܡܕܘܪܐ ܡܢܗ، ܡܘܕܝ ܝܢܐ ܒܝܠܦܐ. ܐܝܢܐ ܗܡܢܘܢ ܥܠܝ، ܐܢܐ ܓܘܢܩ̈ܐ ܐܠܗܐ ܡܘܕܝ ܠܗ ܝܗܒܐ ܪܥܝܢܐ ܘܬܚܡܢܬܐ ܘܝܗܒܐ ܠܗ technology ܩܐܠܗ، ܓܪܓ ܡܦܠܚܚ ܠܗ ܩܐ ܝܘܬܪܢܐ ܘܪܘܡܪܡܐ ܕܫܡܐ ܕܡܪܢ ܝܫܘܥ ܡܫܝܚܐ. ܨܠܡܘܢ ܐܢ ܐܬܘܐ ܗܘܐ ܟܠܗ ܓܘܢܩ̈ܐ، ܟܠܢ ܐܝܬܠܢ ܓܘܢܩ̈ܐ، ܠܐ ܝܠܗ؟ ܐܬܘܐ ܗܘܐ ܟܠܗ ܡܘܕܠܐ ܘܩܪܐ ܗܘܐ ܠܗ Genesis ܓܪܓܐ ܒܓܪܓܐ، ܘܦܠܛܐ ܗܘܐ ܡܢ ܓܘܗ ܥܓܒܘܝܬ̈ܐ ܕܟܬܒܐ ܩܕܝܫܐ ܕܐܠܗܐ ܕܝܠܗ ܒܪܝܗ، ܕܠܐ ܐܬܝ ܠܦܪܡܘܝܐ. ܐܝܢܐ ܐܠܗܐ ܒܬ ܡܦܪܡ ܠܗ ܩܐ ܕܝܗ. ܐܝܢܐ ܐܢ ܗܘܝ ܠܗ ܗܘ ܚܘܒܐ ܓܪܓ ܐܬܝ ܟܣ ܐܠܗܐ ܘܚܙܝ ܟܡܐ ܝܠܗ ܥܓܒܢܐ ܟܬܒܐ ܕܐܠܗܐ. ܡܢܝ ܩܪܝ ܠܗ ܩܐܠܢ Acts 8، ܒܪܟ ܚܬܝ. فقام الروح لفيلبس فقدم مرافقا إلى عربة، فأسرع فيلبس وسمع الخاصي يقرأ نبوءة إشعيا، فسأله: أتفهم ما تقرأ؟ فأجاب: كيف يمكنني ذلك إن لم يشرح لي أحد؟ ودعا فيلبس أن يصعد إلى العربة ويجلس معه، وكان الخاصي قد وصل في فصل الكتاب الذي يقرأه إلى القول: مثل شاة سيق إلى الذبح، ومثل الحمل الصامت بين يدي من يجوزه. هكذا لم يفتح فاه. ܩܪܝ ܠܗ ܒܒܐ. The Spirit told Philip, "Go to the chariot and stay near it." Then Philip ran up to the chariot and heard the man reading Isaiah the prophet. "Do you understand what you are reading?" Philip asked. "How can I," he said, "unless someone explains it to me?" So he invited Philip to come up and sit with him. The angel was reading this passage of scripture. He was led like a sheep to the slaughter, and was silent before the citadel of Zion. So he did not open his mouth. ܪܒܐ ܨܦܝܝ. ܡܘܕܝ ܒܚܙܝܐ ܠܐܟܐ؟ ܡܢܝ ܡܦܪܡ ܠܗ ܩܐܠܢ؟ ܠܐ، ܠܐ ܝܠܗ ܒܣ. ܒܣ ܟܘܫܝܐ. ܟܘܫܝܐ. ܡܘܕܝ ܝܗܘܐ ܒܩܪܝܐ ܟܘܫܝܐ؟ ܟܘܫܝܐ ܡܘܕܝ ܝܠܗ؟ ܟܘܫ ܝܠܗ ܐܬܝܘܦܝܐ. ܝܠܗ ܐܬܝܘܦܝܐ، ܝܠܗ حبش. ܠܐ؟ ܝܠܗ ܐܬܝܘܦܝܐ. ܡܘܕܝ ܝܗܘܐ ܥܒܕܐ ܐܘܐ، ܡܘܕܝ ܝܗܘܐ ܒܩܪܝܐ؟ ܐܘܐ ܝܗܘܐ ܚܕ ܡܕܒܪܢܐ ܕܡܘܕܝ؟ ܕܡܠܟܘܬܐ ܕܟܘܫܝܐ. ܐܬܝܐ ܗܘܐ ܓܘ ܥܪܒܢܐ ܘܒܩܪܝܐ ܝܗܘܐ ܓܘ ܟܬܒܐ ܩܕܝܫܐ. ܚܙܝܡܘܢ ܐܝܡܢ ܕܐܠܗܐ ܦܬܚ ܠܗ ܪܥܝܢܐ ܕܐܢܫܐ ܟܡܐ ܝܠܗ ܥܓܒܢܬܐ. ܚܙܝܡܘܢ ܐܘܢ ܗܠܐ ܦܬܚܐ ܟܬܒܐ ܩܕܝܫܐ ܒܩܪܝܐ، ܚܙܝܡܘܢ ܪܘܚܐ ܡܘܕܝ ܐܡܪܐ ܩܐ ܦܝܠܝܦܘܣ. ܐܡܪܐ ܩܐ ܦܝܠܝܦܘܣ، ܐܡܝܪܗ ܪܘܚܐ ܩܐ ܦܝܠܝܦܘܣ. ܪܘܚܐ ܐܡܝܪܗ ܩܐ ܦܝܠܝܦܘܣ؟ ܚܙܝܡܘܢ ܪܘܚܐ ܕܩܘܕܫܐ ܕܐܟܝ ܦܠܚܐ. ܚܙܝܡܘܢ ܢܒܝܘܬܐ ܥܓܒܢܬܐ. ܐܡܪܐ ܝܠܗ ܩܐܠܗ ܩܪܒܢ ܠܐܗܐ ܡܪܟܒܬܐ ܘܗܘܝ ܒܕܦܢܗ. ܐܢܬ ܒܣ ܩܪܒܢ ܘܗܘܝ ܒܕܦܢܗ ܘܠܝܬ ܠܘܟ ܫܘܠܐ. ܚܕ ܚܕ ܓܗܐ ܐܠܗܐ ܫܕܪ ܠܘܟ ܚܕ ܕܘܟܬܐ. ܠܐ ܝܠܗ ܩܕ ܐܙܠܝܬܘܢ ܘܚܙܝܬܘܢ. ܩܕ ܒܣ ܫܡܥܐ ܫܡܥܝܬܘܢ، ܝܢ ܡܫܡܥܝܬܘܢ. ܐܘܦ ܠܐ ܩܐܠܘܟܘܢ ܐܝ ܩܨܬ ܕܗܘ ܐܢܫܐ ܕܝܗܘܐ ܡܟܪܘܙܐ، ܒܬܟܪܐ ܝܬܘܢ، ܠܐ؟ ܒܬܟܪܐ ܝܬܘܢ. ܡܟܪܘܙܐ ܝܗܘܐ ܩܐ ܝܗܘܕܢ̈ܐ، ܐܝܢܐ ܠܐ ܝܗܘܐ ܒܝܕܥܝܐ ܡܢܝ ܝܗܘܐ ܡܫܡܘܥܐ. ܐܝܢܐ ܚܙܝܡܘܢ ܐܡܪܢ ܠܘܟܘܢ. ܐܡܪܐ ܝܠܗ ܩܐܠܗ ܚܘܫ ܩܪܒܢ، ܐܝܡܢ ܕܝܠܗ ܒܐܬܝܐ ܦܝܠܝܦܘܣ ܡܘܕܝ ܝܠܗ ܒܐܡܪܐ ܩܐܠܗ؟ ܘܝܠܗ ܡܫܡܘܥܐ ܗܘ ܐܢܫܐ ܡܘܕܝ ܝܠܗ ܒܩܪܝܐ، ܡܘܕܝ ܝܠܗ ܒܩܪܝܐ؟ ܒܩܪܝܐ ܝܠܗ ܐܘܫܥܢܐ. ܠܐ ܡܫܝܚܐ. ܒܩܪܝܐ ܝܠܗ ܒܣܝܡܘܬܐ. ܣܒܒ ܠܫܢܐ ܕܥܒܪܝܐ ܝܠܗ ܒܩܪܝܐ. ܝܠܗ ܫܥܪܐ ܕܝܠܗ ܟܬܝܒܐ ܐܫܥܝܐ. ܒܣ ܡܢܝ ܝܠܗ؟ ܡܪܢ ܝܫܘܥ ܡܫܝܚܐ. ܡܘܕܝ ܝܠܗ ܒܐܡܪܐ؟ ܚܙܝܡܘܢ ܚܕ ܩܛܥܐ ܠܐܟܐ ܕܘܠܗ ܒܐܡܪܐ. ܒܐܡܪܐ ܘܐܡܢ ܓܘܘܒ ܠܗ ܡܘ ܐܡܝܪܗ ܩܐܠܗ ܦܝܠܝܦܘܣ؟ ܐܡܝܪܗ ܦܪܡܘܝ ܡܘ ܒܩܪܝܐ. ܐܡܝܪܗ ܩܐܠܗ ܕܐܟܝ ܡܨܢ ܦܪܡܝܢ ܐܢ ܐܢܫܐ ܠܐ ܦܫܩ ܐܠܝ؟ ܒܬܟܪܐ ܝܬܘܢ ܓܘ ܪ̈ܗܘܡܝܐ 10:17، ܠܐ؟ ܗܝܡܢܘܬܐ ܒܫܡܥܬܐ ܘܫܡܥܬܐ ܒܗܡܙܡܢ ܕܐܠܗܐ. ܘܐܢ ܚܕ ܐܢܫܐ ܠܐ ܡܟܪܙ ܗܘ ܐܚܪܢܐ ܕܐܟܝ ܒܫܡܥ؟ ܘܐܢ ܠܐ ܦܝܫܝ ܡܘܠܦܐ ܕܐܟܝ ܦܝܫܝ ܫܘܕܪܐ؟ ܘܐܢ ܠܐ ܦܝܫܝ ܡܘܩܪܝܐ ܡܢܝ ܒܫܕܪ؟ ܘܐܢ ܠܐ ܐܙܠܝ ܩܐ ܪܘܚ ܩܘܕܫܐ ܫܕܪ ܘܕܐܟܝ ܒܬ ܐܙܠܝ؟ So ܟܠܗ ܐܝܐ ܥܝܢܐ ܒܐܬܝܐ ܠܐܟܐ. ܡܘܕܝ ܝܠܗ ܒܐܡܪܐ ܩܐ ܕܝܢ؟ ܒܐܡܪܐ ܐܢ ܚܕ ܐܢܫܐ ܠܐ ܦܫܩ ܩܐܠܝ، ܐܢ ܠܝܬ ܦܫܩܢܐ ܐܢܐ ܕܐܟܝ ܦܪܡܝܢ؟ ܠܐ ܝܠܗ؟ ܚܙܝܡܘܢ. ܐܠܗܐ ܐܝܡܢ ܩܡ ܫܕܪ ܩܐ ܦܝܠܝܦܘܣ؟ ܪܘܚ ܩܘܕܫܐ ܐܝܡܢ ܩܡ ܫܕܪ؟ ܐܝܡܢ ܗܘ ܐܢܫܐ ܕܝܗܘܐ ܒܩܪܝܐ ܗܘ ܗܘ poem، ܗܘ ܫܥܪܐ ܒܘܬ ܚܕ ܚܘܒܐ ܘܒܣܝܡܘܬܐ ܘܩܠܐ ܪܡܐ ܓܘ ܡܪܟܒܬܐ ܕܝܗܘܐ. ܘܒܩܪܝܘܗ ܘܥܓܒܐ ܒܝܗ ܕܝܗܘܐ ܒܩܪܝܐ. ܡܘܕܝ ܝܠܗ ܒܣܝܡܐ ܐܘܐ ܐܢ ܫܡܥܝܬܘܢ ܠܗ ܒܠܫܢܐ ܕܥܒܪܝܐ. ܪܒܐ ܝܠܗ ܛܥܡܢܐ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ، ܘܓܘܘܒ ܠܗ: ܕܐܟܝ ܡܨܢ ܦܪܡܝܢ ܐܢܫܐ ܝܠܗ؟ ܘܛܠܒ ܠܗ ܡܢ ܦܝܠܝܦܘܣ ܕܐܣܩ ܗܘܐ ܘܝܬܒ ܗܘܐ ܠܕܒܐ. ܐܗܐ ܟܘܫܝܐ، ܐܘܐ ܝܗܘܕܝܐ، ܡܢܗ ܘܝܢ ܘܡܢܗ ܘܝܢ. ܐܝܢܐ ܡܘܕܝ؟ ܐܝܢܐ ܒܩܪܝܐ ܝܠܗ ܠܫܢܐ ܕܥܒܪܝܐ ܣܒܒ ܝܠܗ ܐܨܠܗ ܝܗܘܕܝܐ. ܠܐ، ܐܝܢܐ ܝܠܗ ܡܚܛܪܐ ܐܚܪܢܐ، ܠܝܬ ܦܪܩܘܬܐ. So ܡܘ ܐܡܝܪܗ؟ ܟܘܫܝܐ ܒܩܪܝܐ ܝܗܘܐ ܡܢ ܦܣܘܩܐ ܕܒܐܡܪܐ ܝܠܗ، ܡܢ ܕܐܘܐ 53: ܐܝܟ ܥܪܒܐ ܠܦܪܡܬܐ ܦܝܫܠܗ ܠܘܒܠܐ، ܘܐܝܟ ܦܐܪܐ ܫܬܝܩܐ ܩܡ ܓܪܝܢܐ، ܗܕܟܐ ܠܐ ܦܬܝܚ ܠܗ ܦܘܡܗ. ܒܡܟܝܟܘܬܗ ܠܐ ܥܒܝܕ ܠܗ ܕܝܘܢ، ܠܐ ܥܒܝܕ ܠܗܘܢ ܕܝܘܢ ܫܪܝܪܬܐ ܥܠܗ، ܘܒܘܬ ܙܪܥܗ ܡܢܝ ܒܬ ܗܩܐ؟ ܣܒܒ ܕܚܝܘܗ ܦܝܫܠܗܘܢ ܫܩܝܠܐ ܡܢ ܐܪܥܐ. ܒܘܩܪܗ ܟܘܫܝܐ ܦܝܠܝܦܘܣ: ܡܘܪ ܐܠܝ، ܦܪܦܘܠܐ، ܙܡܢ ܫܘܠܐ ܦܪܦܘܠܐ، ܒܘܬ ܡܢܝ ܝܠܗ ܗܡܙܘܡܐ ܢܒܝܐ؟ ܒܘܬ ܓܢܗ ܝܢ ܒܘܬ ܚܕ ܐܚܪܢܐ؟ So ܠܐܟܐ ܦܝܠܝܦܘܣ ܓܘܘܒܐ ܝܠܗ ܘܡܦܪܘܡܐ ܝܠܗ ܩܐܠܗ ܡܢܝ ܝܠܗ ܡܪܢ ܝܫܘܥ ܡܫܝܚܐ. زين؟ So ܡܘܕܝ ܝܠܗ ܢܒܝܘܬܐ ܠܐܟܐ ܗܘܝܐ؟ ܢܒܝܘܬܐ ܩܕ ܐܘܐ ܫܥܪܐ ܝܠܗ ܒܣ ܕܡܫܝܚܐ، ܩܕ ܡܫܝܚܐ ܕܐܟܝ ܒܬ ܦܐܫ ܓܘܢܓܪܐ. ܕܐܟܝ ܛܘܪ ܓܘ ܢܒܝܘܬܐ ܢܝܚܐ ܢܝܚܐ. ܐܝܢܐ ܒܥܝܢ ܦܪܡܝܬܘܢ ܩܕ ܐܝܡܢ ܝܠܗ ܗܡܙܡܢ ܕܪܘܚܐ ܕܩܘܕܫܐ، ܐܝܡܢ ܝܠܗ ܗܡܙܡܢ ܕܒܪܢܫܐ. ܪܘܚܐ ܕܩܘܕܫܐ ܝܠܗ ܒܐܡܪܐ ܩܐ ܦܝܠܝܦܘܣ ܚܘܫ ܡܢܗ ܡܢ ܕܡܪܟܒܬܐ ܝܢ ܐܪܒܢܐ، ܩܕ ܫܡܥܬ ܕܐܘܐ ܐܢܫܐ ܡܘ ܝܠܗ ܒܐܡܪܐ ܩܕ ܗܝܪܬ ܠܗ. So ܒܚܙܝܐ ܝܘܚ ܩܕ ܗܪ ܗܝ ܥܕܢܬܐ ܡܥܡܘܕܐ ܝܠܗ ܩܐ ܕܝܗ، ܒܬܪ ܕܝܠܗ ܦܫܘܩܐ ܩܐܠܗ، ܩܕ ܗܘ ܝܠܗ ܓܘܪܐ، ܠܐ ܝܠܗ ܚܕ ܐܢܫܐ ܙܥܘܪܐ، ܝܠܗ ܚܕ ܐܢܫܐ ܓܘܪܐ ܓܘ ܡܠܟܘܬܐ. ܒܐܡܪܐ ܝܠܗ ܡܘ ܡܟܠܝ ܠܝ ܡܢ ܫܩܠܢ ܡܥܡܘܕܝܬܐ؟ ܡܝܐ ܓܘ ܐܝܕܗ. ܒܐܡܪܐ ܝܠܗ ܗܐ ܦܨܠܝ. ܡܨܠܘܝܐ ܝܠܗ، ܫܚܐ ܝܠܗ ܘܡܥܡܘܕܐ ܝܠܗ ܓܘ ܡܝܐ ܗܪ ܗܝ ܥܕܢܬܐ ܩܐܠܗ ܦܝܠܝܦܘܣ. ܒܩܒܠܐ ܝܠܗ ܡܥܡܘܕܝܬܐ. ܩܐ ܡܘܕܝ؟ ܩܐ ܒܘܬ ܚܛܪ ܢܒܝܘܬܐ. ܢܒܝܘܬܐ ܩܕ ܦܝܫܐ ܡܘܟܡܠܬܐ. So ܒܚܙܝܐ ܝܘܚ ܩܕ ܗܕܟܐ ܝܠܗ ܪܘܚܐ ܕܩܘܕܫܐ ܦܠܚܐ. ܘܚܙܐ ܠܢ ܓܘ book ܕPsalms، ܗܘ ܒܘܫ ܝܪܝܟܐ ܝܠܗ 119، ܝܠܗ Psalms 119، ܝܠܗ ܗܘ ܟܬܒܐ ܒܘܫ ܝܪܝܟܐ ܓܘ ܟܠܗ ܟܬܒܐ ܩܕܝܫܐ. ܡܙܡܘܪܐ ܕ119 ܝܠܗ 176 ܓܪ̈ܓܐ، ܝܥܢܝ verses. ܠܝܬܢ ܚܕ chapter ܐܚܪܬܐ، ܝܢ ܚܕ ܩܦܠܐܘܢ ܐܚܪܢܐ ܒܘܫ ܝܪܝܟܐ ܡܢ ܡܙܡܘܪܐ ܕ119. ܥܒܕܚ ܠܗ breakdown. Breakdown of the verses is a great work of the Holy Spirit. ܚܙܝܡܘܢ ܪܘܚܐ ܕܩܘܕܫܐ ܕܐܟܝ ܩܡ ܦܠܝ ܠܗܘܢ. ܩܐ ܕܝܢ، ܩܕ ܩܪܚ ܠܗܘܢ ܐܝܢܐ ܠܐ ܦܪܡܝܚ ܡܘܕܝ ܝܠܗ ܒܥܒܕܐ ܪܘܚܐ ܕܩܘܕܫܐ. ܗܠܐ ܐܬܘ ܚܙܚ، ܐܝܬ ܚܕ ܒܪܢܫܐ ܠܐ ܦܫܩ، ܘܐܚܪܢܐ ܠܐ ܦܪܡܝ. So، ܚܙܝܡܘܢ، ܚܙܝܡܘܢ ܠܟܠ ܚܕ verse ܓܘ ܟܬܒܘܟܘܢ، ܚܙܝܬܘܢ ܬܡܢܝܐ ܓܪ̈ܓܐ. ܚܙܝܡܘܢ ܓܘ 119، ܟܠ ܚܕ ܐܙܠ ܠ119، ܡܙܡܘܪܐ 119، ܡܘܕܝ ܝܬܘܢ ܒܚܙܝܐ ܓܘܗ؟ ܬܡܢܝܐ، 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 ܬܡܢܝܐ ܓܪ̈ܓܐ. ܒܚܙܝܐ ܝܬܘܢ؟ ܗܐ؟ ܟܠ ܚܕ ܝܠܗ ܬܡܢܝܐ. ܩܡܘ؟ ܚܙܝܡܘܢ. ܡܘܕܝ ܟܬܝܒܐ ܠܐܟܐ؟ Letters in order of Hebrew letters. ܐܝܢܐ in order ܒܕ Hebrew. ܩܡܘ؟ ܣܒܒ ܬܡܢܝܐ ܡܚܬ ܠܗ ܒܕ 22 ܦܠܛܝ 176. ܐܘܦ ܐܝܐ ܝܠܗ 22، ܝܥܢܝ ܐܢ ܬܡܢܝܐ ܩܕܡܝܐ ܝܢܐ ܐܠܦ، ܐܢ ܬܡܢܝܐ ܕܬܪܝ ܝܢܐ ܒܝܬ، ܐܢ ܬܡܢܝܐ ܕܬܠܬܐ ܝܢܐ ܓܡܠ. ܝܠܗ in order perfectly ܪܘܚܐ ܕܩܘܕܫܐ ܡܘܬܒܠܗ. ܐܢ ܡܚܬ ܠܗ ܬܡܢܝܐ ܒ22، ܦܠܛܝ 176. ܬܡܢܝܐ ܝܢܐ verses، 22 ܝܢܐ letters، ܐܬܘܝܬ̈ܐ ܐܠܦ ܗܠ ܬܘ. ܒܚܙܝܐ ܝܬܘܢ؟ ܚܙܝܡܘܢ ܪܘܚܐ ܕܩܘܕܫܐ ܕܐܟܝ ܦܪܩ ܟܬܒܐ ܩܕܝܫܐ. ܩܕ ܚܕ ܐܢܫܐ ܒܩܪ ܡܐ ܝܠܗ ܟܬܝܒܐ. ܘnumber ܬܡܢܝܐ ܐܡܪܢ ܡܘܕܝ ܝܠܗ؟ ܝܠܗ ܒܪܢܫܐ ܚܕܬܐ. New creation. ܬܡܢܝܐ، ܫܒܥܐ ܝܠܗ ܚܘܬܡܐ، ܒܬܪ ܚܘܬܡܐ ܡܘ ܫܘܪܐ ܠܗ؟ ܒܪܢܫܐ ܚܕܬܐ. ܟܡܐ ܐܢܫ̈ܐ ܝܗܘܘ ܒܢܘܢ̈ܐ ܕܐܕܡ ܓܘ ܩܒܘܬܐ؟ ܬܡܢܝܐ. ܬܡܢܝܐ، ܢܘܚ ܘܒܟܬܗ ܘܬܠܬܐ ܒܢܘܢ̈ܐ ܘܒܟܬܬܗ. ܟܡܐ ܝܢܐ ܗܘܝܐ؟ ܬܡܢܝܐ. ܐܠܗܐ ܡܘ ܐܡܝܪܗ ܩܐ ܒܒܐ ܐܒܪܗܡ؟ ܐܡܝܪܗ ܓܙܪܬ ܠܗ ܝܠܐ ܙܥܘܪܐ ܥܘܡܪܗ ܬܡܢܝܐ ܝܘܡܢ̈ܐ. ܬܡܢܝܐ ܝܠܗ new creation. ܡܪܢ ܩܝܡ ܠܗ ܝܘܡܐ ܕܚܕܒܫܒܐ، ܚܘܫܒܢܐ ܝܠܗ ܒܬܪ ܚܕ ܫܒܬܐ ܓܘܢܓܪܐ، ܐܬܐ ܠܗ ܝܘܡܐ ܕܡܢܝܐ ܒܪܢܫܐ ܚܕܬܐ. ܐܡܝܪܗ ܡܪܢ ܟܠ ܡܢܕܝ ܒܬ ܥܒܕܢ ܠܗ ܚܕܬܐ. So ܡܘ ܝܠܗ ܝܘܡܐ ܕܬܡܢܝܐ ܩܐܠܢ؟ ܬܡܢܝܐ ܝܠܗ ܒܪܢܫܐ ܚܕܬܐ، new creation. ܠܐ، ܝܥܢܝ ܡܘܕܝ ܝܠܗ ܠܐܟܐ ܡܥܢܝܘܗ؟ ܡܥܢܝܘܗ ܠܐܟܐ ܡܘܕܝ ܝܠܗ؟ ܡܥܢܝܘܗ ܐܝܡܢ ܕܝܗܘܐ ܒܟܬܒܐ ܐܘܐ ܡܙܡܘܪܐ ܡܠܟܐ ܕܘܝܕ، guess what؟ ܩܕ ܒܬ ܐܬܝܐ ܡܢ ܒܬܪ ܡܢܗ ܚܕܬܐ. ܝܥܢܝ ܠܐ ܐܘܐ ܦܪܩ ܠܗ ܟܬܒܐ. ܝܥܢܝ ܐܝܬܢ ܒܬܪܗ ܬܡܢܝܐ، ܐܝܬܢ ܒܬܪܗ ܟܬܒܐ ܚܕܬܐ، ܝܥܢܝ New Testament. ܐܝܐ ܝܠܗ ܓܘ ܥܬܝܩܬܐ. ܬܡܢܝܐ ܝܠܗ New Testament. ܬܡܢܝܐ ܝܠܗ New Testament، ܝܥܢܝ ܒܪܢܫܐ ܚܕܬܐ. ܒܪܢܫܐ ܚܕܬܐ. So ܡܘܕܝ ܝܠܗ ܡܕܘܥܐ ܠܐܟܐ ܩܐܠܢ ܡܠܟܐ ܕܘܝܕ؟ ܩܕ ܐܦܢ ܕܝܘܢ ܒܟܬܒܐ ܟܠܗ ܐܝܐ، ܘܗܕܟ ܝܘܢ ܡܬܘܝܐ ܒܬܡܢܝܐ، ܝܢ ܠܐ ܝܘܢ ܒܝܕܥܝܐ ܡܢ ܥܒܕܐ. There's your answer. ܠܐ ܝܘܢ ܒܝܕܥܝܐ ܡܘܕܝ، ܡܘ ܝܠܗ ܒܪܝܐ. ܠܐ ܝܘܢ ܒܝܕܥܝܐ ܡܘܕܝ. ܕܐܬܐ ܡܪܢ، ܐܝܡܢ ܕܐܬܐ، ܒܠܟܐ ܒܥܕܢܐ ܐܬܐ. ܟܠ ܚܕ ܢܒܝܐ ܣܦܪ ܗܘܐ ܒܥܕܢܐ ܐܬܐ ܗܘܐ ܡܫܝܚܐ. ܩܐ ܡܘܕܝ ܡܘ ܐܡܝܪܗ ܡܪܢ ܩܐ ܬܠܡܝ̈ܕܐ؟ ܐܡܝܪܗ ܛܘܒܐ ܠܡܢܕܝ ܕܝܢܐ ܢܬܝܬܘܟܘܢ ܒܫܡܥܝܐ ܘܐܢ ܥܝܢܘܟܘܢ ܒܚܙܝܐ. ܣܒܒ ܐܬܐ ܠܗܘܢ ܡܠܟ̈ܐ ܘܢܒܝ̈ܐ ܒܣܦܪܐ ܩܕ ܚܙܝ ܡܢܕܝ ܕܝܬܘܢ ܒܚܙܝܐ ܘܫܡܥܝ ܡܢܕܝ ܕܝܬܘܢ ܒܫܡܥܝܐ، ܘܠܐ ܚܙܐ ܠܗܘܢ ܘܠܐ ܫܡܥܝ. So، ܩܐ ܒܘܬ ܗܕܟ ܒܚܙܝܐ ܝܘܚ ܩܕ ܗܘ ܢܒܝܐ، ܒܘܫ ܓܘܪܐ ܓܘ ܢܒܝ̈ܐ، ܟܠܗ ܗܘܐ ܠܗ ܡܢܝ؟ ܝܘܚܢܢ ܡܥܡܕܢܐ. ܘܬܠܬܐ ܓܗ̈ܐ ܟܬܝܒܐ ܝܘܚܢܢ ܡܥܡܕܢܐ. ܐܝܢܐ ܩܡܘ؟ ܣܒܒ ܥܝܢܐ ܚܙܐ ܠܗܘܢ ܗܘ ܡܢܕܝ ܕܢܒܝ̈ܐ ܝܗܘܐ ܒܣܦܪܐ، ܟܠ ܢܒܝܐ ܣܦܪ ܗܘܐ ܒܙܒܢܐ ܡܪܢ ܒܬ ܐܬܐ. So، ܬܡܢܝܐ، في 22، 22 ܝܢܐ letters، ܘܝܠܗ 176. ܬܡܢܝܐ ܩܐ ܕܝܢ ܝܠܗ ܡܘܕܝ؟ ܝܠܗ ܒܪܢܫܐ ܚܕܬܐ، ܝܥܢܝ ܡܥܢܝܘܗ ܟܬܒܐ ܚܕܬܐ ܒܬ ܐܬܐ. ܟܬܒܐ ܚܕܬܐ ܒܬ ܩܕܡ، ܒܬ ܐܬܐ. ܡܕܘܥܐ ܝܠܗ ܩܐ ܕܝܢ ܓܘ ܡܙܡܘܪܐ ܕ119 ܩܕ ܚܙܝܬܘܢ، ܠܐ ܝܠܗ ܟܬܝܒܬܐ ܕܒܪܢܫܐ. ܐܠܗܐ ܝܗܒܐ ܝܠܗ ܩܠܡܐ ܩܐ ܒܪܢܫܐ، ܝܗܒܐ ܝܠܗ ܦܣܣܐ ܩܐ ܡܠܟܐ ܕܘܝܕ ܟܬܒ. ܐܝܢܐ ܡܢܝ ܝܠܗ ܒܛܪܝܐ ܟܬܝܒܬܐ؟ ܡܢܝ ܝܠܗ ܡܚܙܘܝܐ ܐܘܪܚܐ؟ ܡܢܝ ܝܠܗ ܡܗܕܘܝܐ؟ ܪܘܚܐ ܕܩܘܕܫܐ. ܐܝܐ ܝܠܗ ܕܓܪܓ ܦܪܡܝܚ. In the New Testament, we also find church songs or ܝܐܡܪܚ ܠܗܘܢ hymns ܝܢ chants. ܚܙܚ ܓܘ ܕܗܝ ܚܕܬܐ ܙܐ، ܐܝܬܢ ܙܡܪ̈ܝܬܐ، ܐܝܬܢ ܡܙܡܘܪ̈ܐ، ܐܝܬܢ ܗܡܙܡܝܬ̈ܐ ܒܣܝܡ̈ܐ، ܐܝܬܢ ܡܢܕܝܢ̈ܐ ܕܝܢܐ ܟܬܝܒ̈ܐ، ܣܒܒ ܗܝ ܚܕܬܐ ܟܬܝܒܬܐ ܝܗܘܐ ܒܠܫܢܐ ܕܡܢܝ؟ ܓܪܝܟܢܝܐ. So ܚܙܚ ܙܡܪ̈ܝܬܐ، ܝܢ ܡܐܟ ܫܥܪܐ، ܝܢ ܚܕ ܡܢܕܝ ܒܣܝܡܐ ܥܘܢܝܬܐ ܕܥܕܬܐ. So ܚܙܚ ܐܢ ܐܙܠܚ ܠ First Timothy 3:16، ܡܢܝ ܒܩܪܝ ܠܗ ܩܐܠܢ؟ ܐܠܦ ܛܝܡܬܐܘܣ 3:16. ܦܩܕ. ܫܪܝܪܐܝܬ ܓܘܪܐ ܝܠܗ ܪܙܐ ܕܙܕܝܩܘܬܐ، ܗܘ ܕܦܝܫܠܗ ܓܠܝܐ ܒܦܓܪܐ، ܦܝܫܠܗ ܡܘܟܫܛܐ ܒܪܘܚܐ، ܦܝܫܠܗ ܚܙܝܐ ܒܡܠܐܟ̈ܐ، ܦܝܫܠܗ ܡܘܟܪܙܐ ܓܘ ܐܡܘ̈ܬܐ، ܦܝܫܠܗ ܡܗܘܡܢܐ ܓܘ ܥܠܡܐ، ܦܝܫܠܗ ܡܘܣܩܐ ܒܚܩܪܐ. ܪܒܐ ܨܦܝܝ. ܚܙܝܐ ܝܬܘܢ ܐܘܦ ܟܬܝܒܬܐ ܕܝܠܗ ܟܬܝܒܐ، ܟܬܝܒܐ ܝܠܗ in order ܩܐ ܡܘܕܝ؟ ܒܘܬ ܐܘܪܚܐ ܕܐܬܐ ܠܗ ܘܕܗܘܐ ܠܗ، ܣܒܒ ܝܠܗ ܢܒܝܘܬܐ، ܝܠܗ ܡܟܡܠܬܐ ܕܢܒܝܘܬܐ. ܐܝܢܐ ܡܘ ܒܚܙܝܐ؟ ܒܚܙܝܐ ܝܠܗ ܒܟܬܒܐ ܝܠܗ ܡܐܟ ܚܕܐ ܥܘܢܝܬܐ. ܩܪܝ ܠܗ ܩܐܠܢ ܒܥܪܒܝ، ܒEnglish. And without controversy, great is the mystery of godliness. God was manifested in the flesh, justified in the spirit, seen by angels, preached among the Gentiles, believed in the world, received up in glory. So ܡܬܘܝܐ ܝܠܗ ܩܐܠܢ in order. ܦܝܫܠܗ ܓܠܝܐ ܒܡܘ؟ ܒܦܓܪܐ. ܦܝܫܠܗ ܡܘܟܫܛܐ ܒܡܘܕܝ؟ ܝܥܢܝ ܙܕܝܩܘܬܐ ܦܝܫܠܗ ܡܘܟܫܛܐ ܒܘܬ ܡܘܕܝ؟ ܒܪܘܚܐ. ܘܦܝܫܠܗ ܚܙܝܐ ܒܡܠܐܟ̈ܐ. ܘܚܪܬܐ ܦܝܫܠܗ ܡܘܟܪܙܐ ܓܘ ܐܡܘ̈ܬܐ. ܘܚܪܬܐ ܦܝܫܠܗ ܗܘܡܢܐ ܓܘ ܥܠܡܐ، ܝܥܢܝ ܛܝܦ̈ܐ ܗܘܡܢܗ ܒܝܗ. ܘܚܪܬܐ ܦܝܫܠܗ ܡܘܣܩܐ ܒܚܩܪܐ. So ܟܠܗ ܐܝܐ ܝܠܗ، ܐܢ ܫܩܠܚ ܠܗ ܒܠܫܢܐ ܓܪܝܟܢܝܐ ܒܬ ܚܙܚ ܓܘܗ ܚܕ ܫܥܪܐ، ܚܕ ܙܡܪܬܐ، ܚܕ ܡܢܕܝ ܩܘܝܣܐ، ܚܕ ܐܘܢܝܬܐ ܓܘ ܥܕܬܐ ܝܗܘܐ. ܚܕ ܐܘܢܝܬܐ ܡܘܬܝܬܐ ܓܘ ܥܕܬܐ. ܘܗܝ ܐܘܢܝܬܐ ܐܚܪܬܐ ܕܝܠܗ ܚܫܝܚܬܐ ܙܐ ܐܢܫܐ ܠܐ ܝܦܠܐ ܡܢ ܠܒܗ ܝܠܗ Philippians 2:6-11. ܦܝܠܝܦܣܝ̈ܐ 2، ܡܢ 6 ܗܠ 11. ܡܢܝ ܒܩܪܝ ܠܗ ܩܐܠܝ؟ ܒܩܪܝ، ܩܪܝ. إذ إنه وهو كائن في هيئة الله لم يعتبر مساواته بالله يتمسك بها، بل أخلى نفسه متخذا صورة عبد، صائرا شبيها بالبشر. ܡܪܐ ܡܢ. ܩܪܝ ܠܗ ܩܐܠܢ. إذ إنه وهو كائن في هيئة الله لم يعتبر مساواته لله خلسة أو غنيمة يتمسك بها، بل أخلى نفسه متخذا صورة عبد، صائرا شبيها بالبشر. وإذ ظهر بهيئة الإنسان أمعن في الاتضاع، وكان طائعا حتى الموت، موت الصليب، لذلك أيضا رفعه الله عاليا وأعطاه الاسم الذي يفوق كل اسم، لكي تنحني سجودا لاسم يسوع كل ركبة، سواء في السماء أم على الأرض أم تحت الأرض، ولكي يعترف كل لسان بأنه يسوع المسيح هو الرب، للمجد الله الأب. ܐܡܝܢ. ܪܒܐ ܨܦܝܝ. So ܐܝܐ ܟܠܢ ܝܕܥܚ ܠܗ ܝܠܗ ܒܣܘܪܬ ܙܐ ܪܒܐ ܨܦܝܬܐ ܝܠܗ ܘܒܣܝܡܬܐ ܝܠܗ، ܟܠ ܚܕ ܩܪܝ ܠܗ ܒܚܙܝܐ ܝܘܚ ܩܕ ܟܠܗ ܝܠܗ ܒܣ ܕܡܪܢ ܝܫܘܥ ܡܫܝܚܐ ܕܐܟܝ ܣܘܦܩܐ ܠܗ ܓܢܗ ܘܕܐܟܝ ܗܘܐ ܠܗ ܡܐܟ ܥܒܕܐ ܝܢ ܗܘܐ ܠܗ ܪܝܓܐ ܘܕܐܟܝ ܡܘܨܠܝܐ ܠܗ ܓܢܗ ܘܕܐܟܝ ܚܪܬܐ ܩܘܒܠ ܠܗ ܡܘܬܐ. ܟܠ ܡܢܕܝ ܡܚܙܘܝܐ ܝܠܗ ܩܐ ܕܝܢ ܩܕ ܡܘܟܒܐ ܠܗ ܓܢܗ، ܐܠܗܐ ܩܡ ܡܪܡ ܠܗ ܘܗܘܐ ܠܗ ܗܘ ܫܡܐ ܒܘܫ ܓܘܪܐ ܡܢ ܟܠܗ ܫܡܢ̈ܐ ܓܘ ܫܡܝܐ ܘܐܪܥܐ ܘܠܬܚܬ ܡܢ ܐܪܥܐ، ܠܐ ܝܠܗ؟ ܘܒܚܙܝܐ ܝܘܚ ܩܕ ܟܠ ܒܪܟܐ ܒܬ ܒܪܟܐ ܘܟܠ ܠܫܢܐ ܒܬ ܡܘܕܐ ܒܘܬ ܡܪܢ ܝܫܘܥ ܡܫܝܚܐ. So ܐܝܐ ܝܠܗ ܕܘܙܘܬܐ ܚܕܐ ܐܘܢܝܬܐ ܓܘ ܥܕܬܐ، ܐܢ ܡܬܬ ܠܗ ܒܠܫܢܐ ܓܪܝܟܢܝܐ ܝܠܗ ܟܠܗ ܓܘܗ ܝܠܗ balance، ܝܠܗ توازن. ܝܗܘܐ ܚܕ ܡܢ ܥܘܢܝܬ̈ܐ ܕܙܡܪܝ ܗܘܘ ܠܗ، ܦܠܐ ܕܙܡܪܝ ܠܗ ܓܘ ܥܕܬ̈ܐ ܕܓܪܝܟܢܝܐ. ܪܒܐ ܨܦܝܝ. ܠܐ ܕܪܢܓܝ. ܡܪܐ the book of Lamentation، ܚܙܝܡܘܢ. Lamentation، Lamentation، ܠܐ ܝܘܚ ܪܒܐ ܗܘܡܙܡܐ ܒܣܗ، ܗܡܙܡܚ ܒܣ ܕLamentation، ܣܒܒ ܩܕܡ ܚܕ ܓܗܐ ܗܘܡܙܡܐ ܠܝ ܒܣܗ، ܐܝܢܐ ܐܘܠܝܬ̈ܐ. ܐܝܢܐ ܘܝܠܝ ܘܝܠܝ ܕܐܪܡܝܐ، ܐܝܢܐ right after Jeremiah. Right ܒܬܪ Jeremiah ܝܢܐ ܐܘܠܝܬ̈ܐ. ܐܝܢܐ ܐܢܐ ܐܘܠܝܬ̈ܐ ܓܪܓ ܗܫܝܪ ܗܘܚ. ܐܢܐ ܝܢܐ ܕܚܫܐ. ܐܢܐ ܝܢܐ ܕܒܟܝܐ. ܣܒܒ ܒܬܟܪܐ ܝܬܘܢ ܦܝܫܐ ܝܗܘܘ ܕܒܝܩܐ. ܪܒܝ ܚܝܝ. ܫܡܫܐ ܥܒܕ ܒܣܝܡܐ ܪܒܐ. ܐܝ ܪܒܐ. ܒܣܝܡܐ ܪܒܐ. ܒܣܝܡܐ ܪܒܐ. ܐܝܩܪܐ ܕܝܢ ܝܐ ܪܒܝ. ܒܣܝܡܐ ܪܒܐ. ܒܣܝܡܐ. So ܪܒܐ ܨܦܝܝ، ܐܢܐ ܐܘܠܝܬ̈ܐ ܕܐܪܡܝܐ ܕܝܠܗ ܟܬܝܒܐ ܘܡܘܕܝ ܦܪܡܝܚ ܒܣܗ. ܐܢܐ ܐܘܠܝܬ̈ܐ ܝܢܐ ܕܒܟܝܐ ܘܕܠܘܠܘܝܐ. ܝܠܗ ܕܒܪܢܫܐ ܕܗܘܐ ܪܘܚܩܢܐ ܡܢ ܐܠܗܐ. ܝܢܐ completely opposite ܡܢ ܙܡܪ̈ܝܬܐ ܕܡܠܟܐ ܫܠܝܡܘܢ. ܡܠܟܐ ܫܠܝܡܘܢ ܕܝܠܗ ܒܙܡܪܐ ܕܝܡܪ ܠܗ Song of Songs، ܝܥܢܝ ܬܫܒܚܬܐ ܕܝܗ، ܬܫܒܘܚܬܐ ܕܬܫܒܚܬܐ. Songs of Solomon ܡܘܕܝ ܝܢܐ؟ ܟܠܗ ܝܢܐ ܒܘܬ ܡܘܕܝ؟ ܒܘܬ ܒܪܢܫܐ ܝܣܘܪܐ ܥܡ ܡܪܢ، ܥܡ ܐܠܗܐ. ܝܠܗ ܙܡܪܬܐ ܕܚܠܘܠܐ. ܝܠܗ ܟܠܘ ܒܣܦܪܐ ܩܕ ܐܝܡܢ ܕܐܬܐ ܚܬܢܐ. ܟܠܗ ܙܡܪ̈ܝܬܐ ܕܡܠܟܐ ܫܠܝܡܘܢ ܝܢܐ ܩܐ ܕܝܢ، ܕܝܘܚ ܐܚܢܢ ܒܣܦܪܐ ܐܝܡܢ ܕܐܬܐ ܡܪܢ، ܘܐܚܢܢ ܝܘܚ ܥܕܬܐ، ܘܒܬ ܐܬܐ ܒܬ ܢܒܠ ܠܢ. ܠܐ ܝܠܗ ܗܕܟ؟ So ܚܒܪܐ ܕܥܕܬܐ ܠܐ ܡܨܝ ܡܫܟܚ ܠܗ ܓܘ ܕܗܝ ܥܬܝܩܬܐ، ܒܣ ܓܘ ܕܗܝ ܚܕܬܐ. ܠܐ؟ So ܩܐ ܒܘܬ ܗܕܟ ܥܬܝܩܬܐ ܝܠܗ ܚܫܟܐ ܘܗܝ ܚܕܬܐ ܝܠܗ ܒܗܪܐ. So ܡܘܕܝ ܝܠܗ ܡܕܘܥܐ ܩܐܠܢ ܠܐܟܐ ܡܠܟܐ ܫܠܝܡܘܢ؟ ܡܕܘܥܐ ܝܠܗ ܩܕ ܐܢܐ ܙܡܪ̈ܝܬܐ ܕܝܠܗ ܡܬܘܝܗ ܝܢܐ ܡܘܕܝ؟ ܝܠܗ bride ܒܣܦܪܐ ܝܠܗ ܩܐ ܡܪܢ ܝܫܘܥ ܡܫܝܚܐ ܐܝܡܢ ܕܐܬܐ. ܐܝܢܐ ܡܘܕܝ ܝܢܐ ܐܢܐ ܐܘܠܝܬ̈ܐ ܕܐܝܟܐ؟ ܕܐܪܡܝܐ. ܝܢܐ ܚܫܐ، ܚܙܝܡܘܢ، ܡܥܢܐ he's talking about the pain of suffering when we are away from God. ܐܝܡܢ ܡܘܕܝ؟ ܐܝܡܢ ܗܘܚ ܪܚܩܐ ܡܢ ܐܠܗܐ ܡܘ ܝܗܘܚ؟ ܝܗܘܚ ܓܘ ܓܘܢܓܪܐ، ܝܗܘܚ ܓܘ ܥܓܙܬܐ، ܝܗܘܚ ܓܘ ܡܪܥܐ. ܠܐ ܝܠܗ؟ So ܐܢܐ ܐܘܠܝܬ̈ܐ ܝܢܐ ܘܝܠܝ ܘܝܠܝ، ܠܝܠܝ ܠܝܠܝ. ܝܢܐ ܕܒܟܝܐ، ܝܢܐ ܕܒܟܝܬܐ ܓܘ ܪܫܐ. ܣܒܒ ܒܬܟܪܐ ܝܬܘܢ ܝܗܘܕܝ̈ܐ ܩܐ 70 ܫܢ̈ܐ ܝܗܘܘ ܓܘ ܓܠܘܬܐ ܕܒܒܠܝ̈ܐ. So ܕܝܢܐ ܦܝܫܐ ܓܘ ܢܘܟܪܝܘܬܐ، ܗܝ ܥܕܢܬܐ، ܟܠ ܐܢܐ ܡܢܕܝܢ̈ܐ ܒܐܬܝܐ ܝܢܐ ܠܐܪܡܝܐ، ܐܪܡܝܐ ܬܚܡܘܢܐ ܝܠܗ ܟܠ ܐܢܐ ܟܡܐ ܝܗܘܐ ܦܝܫܐ ܓܘܢܓܪܐ، ܟܡܐ ܝܗܘܐ ܙܠܝܡܐ، ܩܕ ܝܠܗ ܒܟܬܒܐ. Therefore, just like there, it should be there is heaven, there is also hell. So ܚܒܪܐ ܕis ܡܨܝܬܘܢ ܡܕܝܬܘܢ ܠܓܒ. So ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܠܐܟܐ ܩܐ ܒܘܬ ܗܕܟ، ܐܢ ܐܙܠܚ ܠܙܡܪ̈ܝܬܐ ܕܡܠܟܐ ܫܠܝܡܘܢ، ܡܕܥܝ ܠܢ ܩܕ ܐܝܬܢ ܦܪܕܝܣܐ. ܐܝܢܐ ܐܢ ܐܙܠܚ ܠܘܠܝܬ̈ܐ، ܙܐ ܒܬ ܝܕܥܚ ܩܕ ܐܝܬܢ جهنم. ܩܡܘ؟ ܣܒܒ ܐܢ ܐܙܠܚ ܠܥܒܪ̈ܝܐ 10:31، ܩܕܝܫܐ ܩܪܝܐ ܩܐܠܢ، Hebrew 10:31. ܠܐ ܦܘܠܛܘ؟ It's okay. ܡܐ ܝܠܗ ܦܘܠܛܘ ܩܪܝ؟ ܟܘܬ ܝܠܗ ܦܘܠܛܘ ܗܠܐ؟ 10:31. حقا ما أرهب الوقوع في يد الله الحي. حقا ما أرهب الوقوع في يد الله الحي. ܩܪܝ ܠܗ ܩܐܠܢ ܒEnglish. It is a dreadful thing to fall into the hands of the living God. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ ܡܢܕܝ ܡܙܕܝܢܐ ܝܠܗ ܠܢܦܠܐ ܓܘ ܐܝܕܬ̈ܐ ܕܐܠܗܐ ܚܝܐ. ܙܐ ܩܡܘܕܝ ܝܠܗ ܒܐܡܪܐ ܚܒܪܐ ܕܚܝܐ؟ ܣܒܒ ܪܒܐ ܐܢܫ̈ܐ ܚܫܒܝ ܗܘܘ ܩܝܡܬܐ ܝܠܗ ܐܠܗܐ. So what ܝܢܐ ܦܪܝܡ ܝܢܐ؟ ܠܐ، ܠܐ. ܐܝܢܐ ܒܐܡܪܐ ܝܠܗ ܚܝܐ. ܩܕ ܝܕܥܬ ܗܡܙܘܡܐ ܒܣ ܐܠܗܐ ܕܒܫܡܝܐ. So ܒܐܡܪܐ ܝܠܗ ܪܒܐ ܡܙܕܝܢܬܐ ܝܠܗ ܩܕ ܐܢܫܐ ܢܦܠ ܓܘ ܐܝܕܬ̈ܐ ܕܐܠܗܐ. ܝܥܢܝ ܡܘ ܢܦܠ؟ ܢܦܠ ܝܥܢܝ ܡܘ؟ ܝܥܢܝ ܦܐܫ ܪܘܦܐ ܓܘ ܕܝܘܢ ܘܓܘܢܓܪ ܘܩܛ، ܠܐ؟ ܕܡܘܕܝ؟ ܕجهنم. So ܩܐ ܒܘܬ ܗܕܟ ܐܢܐ ܥܘܠܝܬ̈ܐ ܒܬ ܐܬܚ ܚܙܚ. ܣܒܒ ܪܒܐ ܓܗ̈ܐ ܠܐ ܝܘܚ ܩܪܝܐ ܡܢ ܕܐܘܐ ܟܬܒܐ ܕLamentation، ܐܝܢܐ ܚܕܟܐ ܒܗܡܙܡܚ ܒܣ، ܣܒܒ ܝܠܗ ܕܘܙܘܬܐ ܐܚܟܝ ܚܡܫܐ ܩܦܠܐܘܢ̈ܐ ܡܐܟ ܕܚܙܝܬܘܢ. So the book of Lamentation ܡܘܕܝ ܝܠܗ؟ ܡܘܕܝ ܝܠܗ ܟܬܒܐ ܕܥܘܠܝܬ̈ܐ؟ ܐܝܬ ܠܗ ܚܡܫܐ chapters، ܝܥܢܝ ܚܡܫܐ ܩܦܠܐܘܢ̈ܐ. ܐܢ ܫܩܠܚ ܠܗ ܗܘ ܩܕܡܝܐ ܘܗܘ ܕܬܪܝ ܘܕܐܪܒܥܐ ܐܚܟܝ. ܚܙܝܡܘܢ ܠܕܗܘ ܩܕܡܝܐ، ܘܚܙܝܡܘܢ ܠܕܗܘ ܕܬܪܝ، ܘܚܙܝܡܘܢ ܠܕܗܘ ܕܐܪܒܥܐ، ܚܙܝܬܘܢ ܟܠܗ ܫܘܪܝܐ ܒܘܬ ܚܒܪܐ ܕܡܘܕܝ؟ How، ܝܥܢܝ ܕܐܟܝ. How، ܕܐܟܝ. How، ܕܐܟܝ. ܡܘܕܝ ܒܩܪܚ ܐܠܗܐ ܐܝܡܢ ܦܝܫܚ؟ ܕܐܟܝ، how. ܐܪܡܝܐ ܝܠܗ، ܫܡܥ. ܐܪܡܝܐ، ܗܐ، ܠܐ، ܒܬܪ ܐܪܡܝܐ ܥܘܠܝܬ̈ܐ. ܝܐܡܪܝ ܠܗ ܒܘܬ ܥܪܒܝ، ܡܘ ܝܐܡܪܝ ܠܗ ܩܐ ܥܘܠܝܬ̈ܐ؟ مراثي، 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 ܗܐ. ܠܐ مراتي، ܗܐ، مراثي. ܝܥܢܝ ܡܪܝܪܘܬܐ. ܗܐ، ܗܐ. ܡܪܝܪܘܬܐ، ܗܐ. ܐܝܢܐ ܡܪܝܪܘܬܐ. ܫܡܫܐ، كتاب مراثي ܐܪܡܝܐ. ܗܐ. ܐܪܡܝܐ، ܐܚܢܢ ܚܫܒܐ ܗܘܐ ܓܘ ܐܪܡܝܐ. ܒܬܪ ܐܪܡܝܐ. ܠܐ ܐܡܝܪܢ ܐܪܡܝܐ ܝܠܗ ܟܬܝܒܐ. Okay, so ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܩܕ ܚܕ ܘܬܪܝ ܘܐܪܒܥܐ ܫܪܘܝܐ ܝܢܐ ܒܘܬ ܚܒܪܐ ܕhow. ܝܥܢܝ ܡܘ how؟ ܝܥܢܝ ܕܐܟܝ. ܝܥܢܝ ܕܐܟܝ ܡܨܢ ܦܪܩܢ. ܕܐܟܝ. ܐܝܢܐ ܚܙܝܡܘܢ، ܩܡܘ ܚܕ ܘܬܪܝ ܘܐܪܒܥܐ؟ ܣܒܒ ܝܠܗ ܐܢ ܓܡܥܚ ܠܗ ܝܠܗ ܫܒܥܐ، ܘܫܒܥܐ ܝܠܗ completion. ܚܕ، ܚܙܝܡܘܢ ܪܘܚ ܩܘܕܫܐ ܕܐܟܝ ܦܠܚ. ܟܬܒܐ ܠܐ ܝܕܥ. ܟܬܒܐ ܠܐ ܝܕܥ. ܚܕ ܘܬܪܝ ܘܐܪܒܥܐ ܐܢ ܓܡܥܚ ܠܗ ܝܠܗ ܫܒܥܐ، ܠܐ؟ ܩܡܘ؟ ܣܒܒ ܝܠܗ completion. So، ܐܢ ܫܩܠܚ ܚܕ ܘܬܪܝ ܘܐܪܒܥܐ ܘܚܡܫܐ، ܟܠܗ ܟܠ ܚܕ ܡܢܗ ܝܢܐ 22 verses. ܟܠ ܚܕ ܟܡܐ ܝܢܐ؟ So 22 letters ܐܝܬܠܢ ܒܘܬ Hebrew. So ܟܠܗ ܝܢܐ ܐܠܦܐ ܒܪܟܐ. ܟܠܗ ܝܢܐ ܡܢ ܐܠܦ ܗܠ ܬܘ. ܒܝܕܥܝܐ ܝܠܗ ܗܘ ܐܢܫܐ ܩܕ ܐܢܐ ܡܢܕܝ ܗܘܝܐ ܝܠܗ؟ ܠܐ. ܪܘܚܐ ܕܩܘܕܫܐ ܥܒܕܐ. ܙܐ؟ So، ܐܢ ܫܩܠܚ ܠܗ ܚܕ ܘܬܪܝ ܘܐܪܒܥܐ ܘܚܡܫܐ ܗܘܝܐ ܝܢܐ 22 ܟܠ ܚܕ ܡܢܗ verse. ܐܝܢܐ ܚܙܝܡܘܢ ܟܡܐ ܝܠܗ ܥܓܒܢܬܐ ܕܬܠܬܐ ܝܠܗ 66 verses. ܩܡܘ؟ ܣܒܒ ܟܠ ܬܠܬܐ verses ܐܢ ܫܩܠܝܬܘܢ ܠܗ ܡܘܕܠܐ، ܝܢܐ ܟܠ ܚܕ ܚܕ letter. ܟܠ ܬܠܬܐ ܡܢܗ ܝܢܐ ܐܠܦ، ܐܢ ܬܠܬܐ ܐܚܪܢܐ ܝܢܐ ܒܝܬ، ܐܢ ܬܠܬܐ ܐܚܪܢܐ ܝܢܐ ܓܡܠ، ܡܘܕܝ ܝܢܐ ܗܘܝܐ ܬܠܬܐ ܦܝ 22؟ 66. ܚܙܝܡܘܢ ܟܬܒܐ ܕܐܟܝ ܟܬܒ، ܠܐ ܝܠܗ ܒܪܢܫܐ ܟܬܝܒܐ. ܪܘܚܐ ܕܩܘܕܫܐ ܡܗܕܘܝܐ ܝܠܗ، ܒܪܢܫܐ ܠܐ ܝܠܗ ܒܝܕܥܝܐ ܩܡܘ. ܚܙܝܡܘܢ، ܩܐ ܒܘܬ ܗܕܟ، ܐܢ ܐܬܚ ܘܦܪܡܝܚ ܠܗ ܟܬܒܐ ܩܕܝܫܐ ܡܘܕܝ ܒܬ ܚܙܚ؟ ܚܙܚ ܥܓܒܘܝܬ̈ܐ ܕܕܘܢܝܐ ܐܝܬ ܓܘܗ، ܐܝܢܐ ܠܝܬ ܠܢ ܥܕܢܐ ܩܕ ܟܠܗ ܣܬܪܚ ܠܗ. ܐܢ ܟܠܗ ܟܬܒܐ ܩܕܝܫܐ ܫܩܠܚ ܠܗ ܘܣܬܪܚ ܠܗ، ܒܥܓܒܚ ܐܠܗܐ ܡܘܕܝ ܝܠܗ ܒܐܡܪܐ ܓܘܗ، ܒܥܓܒܚ ܟܠ ܓܪܓܐ ܩܐ ܡܘܕܝ ܝܠܗ ܚܕ ܗܕܟܐ، ܒܥܓܒܚ ܟܡܐ ܓܗ̈ܐ ܝܠܗ ܒܐܡܪܐ ܚܒܪܐ ܕܐܠܗܐ ܓܘ ܕܐܘܐ، ܓܘ تكوين، ܘܟܡܐ ܓܗ̈ܐ ܝܠܗ ܒܐܡܪܐ ܚܒܪܐ ܕܐܠܗܐ ܡܬܝ. ܗܪ ܓܘ ܕܗܘ ܩܕܡܝܐ، ܗܪ ܡܚܘܒܐ. ܐܝܢܐ ܠܐ ܒܥܝܚ ܥܒܪܚ ܓܘ ܕܐܝܐ. ܐܚܟܝ ܒܥܝܚ ܡܚܙܝܚ ܫܘܠܐ ܕܪܘܚܐ ܕܩܘܕܫܐ ܟܡܐ ܝܠܗ ܥܓܒܢܐ، ܩܕ ܦܪܡܝܚ ܠܗ ܐܝܐ prophecy ܐܝܡܢ ܩܪܚ ܠܗ ܡܐܝܟܐ ܐܬܐ ܠܗ. ܣܒܒ ܟܐ ܝܢܐ ܓܘ ܦܠܢ ܓܪܓܐ. ܣܒܒ ܗܘ ܓܪܓܐ ܐܝܟܐ ܝܗܘܐ؟ ܣܒܒ ܝܗܘܐ ܓܘ ܦܠܢ ܩܦܠܐܘܢ. ܗܘ ܦܠܢ ܩܦܠܐܘܢ ܟܡܐ ܓܪܓܐ ܝܗܘܐ؟ ܩܐ ܡܘܕܝ ܝܗܘܐ؟ So ܟܠܗ ܒܚܠܨܚ ܠܗ ܒܬ ܦܪܨܘܦܐ ܕܡܪܢ. So, number 3 ܓܘ ܟܬܒܐ ܩܕܝܫܐ ܝܠܗ ܡܘܕܝ؟ ܝܠܗ resurrection. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܝܠܗ. So ܝܠܗ resurrection. ܩܡܘܕܝ ܡܥܡܕܚ ܠܗ ܝܠܐ ܙܥܘܪܐ ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ؟ ܣܒܒ ܒܩܐܡ ܒܪܘܢܐ ܚܕܬܐ، ܒܪܢܫܐ ܚܕܬܐ، resurrection ܡܥܡܘܕܝܬܐ. ܠܐ ܝܠܗ؟ So، ܬܠܬܐ، ܚܙܝܢ ܝܘܢܢ ܢܒܝܐ، ܬܠܬܐ ܝܘܡܢ̈ܐ، ܠܐ؟ ܬܠܬܐ ܝܘܡܢ̈ܐ. ܡܪܢ ܬܠܬܐ ܝܘܡܢ̈ܐ. So ܡܘܕܝ ܝܠܗ ܬܠܬܐ؟ ܬܠܬܐ ܝܠܗ resurrection. ܠܐ، ܝܘܡܢ̈ܐ ܐܪܒܥܝ، ܐܚܟܝ ܐܚܢܘ ܒܣ ܣܒܒ ܠܝܬ ܠܗ ܡܢܝ. ܡܢ ܘܝ ܐܪܒܥܝ، ܘܝܢ ܦܡܙ ܒܚܘܒ ܐܙܕ. So، ܓܘ chapter 3، ܚܙܝܡܘܢ، ܐܝܐ ܪܒܐ ܝܠܗ ܥܓܒܢܬܐ، ܐܢ ܐܙܠܝܬܘܢ ܠchapter 3، ܡܢܝ ܝܠܗ ܓܘ chapter 3؟ ܗܠ verse 20، ܚܙܝܬܘܢ consist of sad verses. ܝܥܢܝ ܡܢܕܝܢ̈ܐ ܪܒܐ ܡܐܟ ܕܐܡܪܚ، ܪܒܐ ܡܐܟ ܚܫܢ̈ܐ. ܗܡܙܘܡܐ ܒܣ ܚܫܐ ܪܒܐ. ܐܝܢܐ ܚܪܬܐ ܐܝܡܢ ܕܝܠܗ ܡܛܝܐ ܠverse 21، ܗܘܝܐ ܝܠܗ healing. ܩܡܘ؟ ܣܒܒ ܚܪܬܐ ܬܠܬܐ ܡܚܬ ܠܗ ܒܬ ܫܒܥܐ ܗܘܝܐ ܝܠܗ 21. ܙܐ ܡܪܚ ܚܘܫܐ ܕܐܟܝ ܦܠܚ. ܣܒܒ ܬܠܬܐ ܝܠܗ resurrection ܘܫܒܥܐ ܝܠܗ ܚܘܬܡܐ. ܘܡܚܬ ܠܗ ܒܘܕܠܐ ܕܗܘܝܐ 21. ܩܡܘ ܓܘ 21 ܚܕ ܡܢܕܝ ܫܪܘܝܐ ܝܗܒܠܗ ܠܗ hope، ܝܗܒܠܗ ܠܗ healing ܩܐ ܒܪܢܫܐ. ܡܘܕܝ ܒܐܡܪܐ ܓܘ 21؟ This is I recall to my mind, therefore I have hope. Hope، ܠܐ؟ Hope. ܐܝܢܐ ܩܪܝܬ ܩܕܡ ܡܢܗ ܚܫܐ ܝܠܗ ܟܠܗ. My soul still remembers and sings within me. So ܡܘܕܝ ܒܚܙܝܐ؟ ܒܚܙܝܐ ܝܘܚ ܟܠ ܡܢܕܝ ܝܠܗ ܚܫܐ ܒܚܫܐ ܒܚܫܐ، ܐܝܢܐ ܚܪܬܐ ܒܫܩܠܐ ܝܘܚ ܐܝܐ ܬܠܬܐ، ܡܚܝܐ ܝܘܚ ܡܢ 21، ܒܬ ܫܒܥܐ، ܦܠܛܐ ܝܠܗ 21. So ܓܘ ܓܪܓܐ ܕ21، ܒܐܬܝܐ ܝܠܗ healing. ܡܐ ܝܠܗ ܦܠܚܐ؟ ܠܐ، ܠܐ. ܐܢܐ ܒܚܫܒܢ ܪܒܐ ܕܦܪܬܐ ܝܘܡܢ̈ܐ. ܐܚܟܝ ܡܘܕܝ ܝܘܚ ܦܪܡܘܝܐ ܡܢ ܕܐܘܐ ܟܬܒܐ؟ ܦܪܡܘܝܐ ܝܘܚ ܩܕ ܚܕ ܘܬܪܝ ܘܐܪܒܥܐ ܘܚܡܫܐ ܝܢܐ ܟܠܗ 22 ܓܪ̈ܓܐ، ܟܠ ܚܕ ܡܢܗ، ܣܒܒ ܝܢܐ 22 ܘܝܢܐ alphabetical order، ܘܗܘ ܕܬܠܬܐ ܕܠܐ ܗܡܙܘܡܐ ܒܣ، ܚܪܬܐ ܗܡܙܘܡܐ ܒܣ ܝܠܗ 66، ܟܠ ܬܠܬܐ ܓܪ̈ܓܐ ܝܢܐ ܚܕ letter. In alphabetical order in Hebrew. ܠܐ ܓܠܛܝܬܘܢ، ܠܫܢܐ ܕܥܒܪܝܐ. ܠܫܢܐ ܕܥܒܪܝܐ. So ܚܙܝܬܘܢ ܩܕ ܡܘܕܝ ܝܘܚ ܦܪܡܘܝܐ ܡܢ ܟܬܒܐ ܩܕܝܫܐ؟ ܦܪܡܘܝܐ ܩܕ ܠܐ ܝܠܗ ܟܬܝܒܬܐ ܕܒܪܢܫܐ. ܒܪܢܫܐ ܒܟܬܒܐ ܝܠܗ ܡܐܟ ܕܝܠܗ ܡܗܕܘܝܐ ܪܘܚ ܩܘܕܫܐ، ܐܝܢܐ ܗܡܢܘܢ ܐܠܝ ܩܡ ܠܐ ܝܠܗ ܒܝܕܥܝܐ ܡܘܕܝ ܝܠܗ ܒܟܬܒܐ. ܒܚܝܠܐ ܝܬܘܢ ܡܘܕܝ ܐܡܝܪܗ ܫܡܥܘܢ ܟܐܦܐ؟ ܡܘܕܝ ܐܡܝܪܗ ܓܘ ܣܘܥܪ̈ܢܐ ܕܫܠܝܚ̈ܐ ܫܡܥܘܢ ܟܐܦܐ؟ ܐܡܝܪܗ ܐܢܝ ܐܓܪ̈ܝܬܐ ܕܩܡ ܩܒܠܝܬܘܢ ܡܢ ܦܘܠܘܣ ܫܠܝܚܐ، ܐܡܝܪܗ ܪܒܐ ܙܚܡܬ ܝܠܗ ܦܪܡܝܬܐ، ܐܘܦ ܐܢܐ ܒܓܢܝ ܠܐ ܦܪܡܝܢ ܡܘܕܝ ܝܠܗ ܒܐܡܪܐ. ܒܚܝܠܐ ܝܬܘܢ، ܐܣܩܐ ܝܠܗ ܩܐܠܝ ܩܕ ܦܪܡܝܢ ܡܘܕܝ ܝܠܗ ܒܐܡܪܐ. ܩܡܘ؟ ܠܐ ܐܘܦ ܐܢܐ ܬܠܡܝܕܐ ܝܗܘܐ، ܐܘܦ ܐܢܐ ܬܠܡܝܕܐ ܝܗܘܐ. ܩܡܘ؟ ܣܒܒ ܦܘܠܘܣ ܫܠܝܚܐ ܟܐ ܗܡܙܡ ܗܘܐ ܒܘܬ فلسفة، ܒܘܬ ܦܝܠܣܘܦܝܘܬܐ. ܝܥܢܝ ܝܗܘܐ فلسفة ܕܒܪܢܫܐ ܐܝܬ ܗܘܐ ܠܗ. ܐܝܢܐ ܫܡܥܘܢ ܟܐܦܐ ܠܝܬ ܗܘܐ. So ܡܘ ܒܥܝܢ ܐܡܪܢ؟ ܝܥܢܝ ܪܘܚܐ ܕܩܘܕܫܐ ܟܠ ܚܕ ܫܒܩ ܗܘܐ ܠܗ ܡܐܟ ܕܝܠܗ character ܕܝܗ. ܠܐ ܫܚܠܦ ܗܘܐ ܠܗ. ܠܐ ܫܩܠ ܗܘܐ ܠܗ ܡܢܗ ܗܝ ܦܪܡܝܬܐ، ܗܘ ܝܘܠܦܢܐ، ܗܘ ܣܗܡ، ܐܝܢܐ ܡܘ؟ ܐܝܢܐ ܡܚܙܐ ܗܘܐ ܠܗ ܕܐܟܝ ܟܬܒ ܗܘܐ ܒܘܫ ܙܘܕܐ. ܕܐܟܝ ܡܦܪܡ ܗܘܐ ܠܗ ܩܕ ܟܬܒ ܗܘܐ ܘܐܢܝ ܟܬܒ ܗܘܐ. ܐܝܢܐ ܐܘܦ ܓܢܗ ܠܐ ܝܗܘܐ ܒܝܕܥܝܐ ܩܡܘܕܝ ܝܗܘܐ ܒܟܬܒܐ. ܟܕ ܫܡܥܘܢ ܟܐܦܐ ܒܩܪܝܐ ܝܗܘܐ ܒܐܡܪܐ ܠܐ ܝܘܢ ܦܪܡܘܝܐ ܡܘܕܝ ܝܠܗ ܒܐܡܪܐ ܦܘܠܘܣ ܫܠܝܚܐ. How amazing is that? ܣܒܒ ܪܘܚ ܩܘܕܫܐ ܝܗܘܐ ܒܟܬܒܐ. ܚܫܒܢ ܗܠ ܠܐܟܐ ܘܦܪܩܚ. ܕܐܬܚ ܩܐ ܕܗܝ ܫܒܬܐ ܐܚܪܬܐ ܡܟܡܠܚ. ܡܘܕܝ ܒܥܝܬ؟ ܐܕܝܐ ܒܣ؟ ܡܥܩܘܠ. ܥܒܕܚ ܠܗ ܐܕܝܐ ܠܐ ܡܨܝܢ، ܡܨܝܢ. ܫܩܘܠ ܫܟܠܐ ܐܢܐ ܟܐܢ ܟܬܒܢ ܗܕܟܐ. ܠܐ، ܠܐ ܝܠܗ ܦܪܩܬܐ. ܓܪܓ ܙܒܢܐ ܝܬܘܢ smart TV. ܟܬܒܐ ܩܕܝܫܐ ܝܠܗ ܡܢ ܪܘܚܐ ܕܩܘܕܫܐ، ܒܪܢܫܐ ܟܬܝܒܐ ܝܠܗ ܓܘܗ، ܡܢܕܝܢ̈ܐ ܕܝܢܐ ܦܝܫܐ ܟܬܝܒܐ ܓܘܗ، ܐܝܢܐ ܠܐ ܝܢܐ ܦܝܫܐ ܟܬܝܒܐ ܐܢ ܠܐ ܪܘܚܐ ܕܩܘܕܫܐ ܟܬܒ ܠܗܘܢ. ܐܚܟܝ ܐܡܝܪܢ ܠܐ ܝܠܗ ܡܥܢܝܐ ܟܠ ܡܢܕܝ ܝܠܗ ܡܐܟ ܕܝܠܗ، ܩܡܘ؟ ܣܒܒ ܪܒܐ ܓܗ̈ܐ ܣܛܢܐ ܕܓܘܠܐ ܝܠܗ، ܪܒܐ ܓܗ̈ܐ ܒܪܢܫܐ ܝܗܒܠܗ ܣܪܕܘܬ ܒܓܠܐ، ܐܝܢܐ ܟܬܒܬܐ ܕܘܙ ܝܠܗ، ܐܝܢܐ ܠܐ ܝܠܗ ܡܥܢܝܐ ܗܝ ܣܗܕܘܬܐ ܝܠܗ ܕܘܙ، ܝܢ ܗܝ verse ܝܠܗ ܕܘܙ. So ܓܪܓ ܗܘ ܚܫܐ ܡܢܝ ܝܠܗ ܟܬܝܒܐ. ܩܐ ܒܘܬ ܗܕܟ ܦܪܡܘܝܘܟ ܩܕ characters ܐܠܗܐ ܠܐ ܝܠܗ ܫܩܝܠܗܘܢ ܒܪܢܫܐ، ܟܠ ܚܕ ܫܒܝܩܐ ܝܠܗ ܡܐܟ ܕܝܠܗ، ܐܝܢܐ ܪܘܚܐ ܕܩܘܕܫܐ ܒܬ ܡܗܕܝ ܠܗܘܢ ܕܪܟܐ. ܘܒܚܙܝܐ ܝܘܚ ܪܒܐ ܡܢܕܝܢ̈ܐ ܩܕ ܟܠܗ ܐܠܗܐ ܒܟܬܒܐ ܝܠܗ ܩܐ ܕܝܢ ܪܘܚܐ ܕܩܘܕܫܐ، ܐܝܢܐ ܒܪܢܫܐ ܒܓܢܗ ܙܐ ܠܐ ܝܠܗ ܒܝܕܥܝܐ ܩܡܘ. ܒܪܢܫܐ ܒܓܢܗ ܙܐ ܠܐ ܝܠܗ ܒܝܕܥܝܐ ܩܡܘ. ܡܢܝ ܐܝܬ ܠܗ ܒܘܩܪܐ؟ ܨܠܚ ܚܕ ܣܒܒ ܚܕ ܡܢܕܝ ܙܐ ܢܒܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܩܐ ܕܐܕܝܘܡ ܝܘܡܐ، ܘܫܒܘܩ ܠܢ ܚܛܝܬ̈ܢ ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܕܐܢܝ ܕܚܛܝ ܠܗܘܢ ܐܠܢ. ܠܐ ܡܥܒܪܬ ܠܢ ܓܘܪܒܐ، ܐܠܐ ܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ، ܐܡܝܢ. ܗܝܡܢܘܬܐ ܒܫܡܥܬܐ، ܫܡܥܬܐ ܠܗܡܙܡܢ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܩܒܠ ܒܥܘܝ̈ܬܘܟܘܢ.